YouTube မဟာ channel မှာတင်ဆက်ထားသောဗီဒီယိုဇာတ်ကားတစ်ခုလုံးကိုဖြစ်စေတစိုက်တည်တာကိုဖြစ်စေကူယူခြင်းအခွေပွားခြင်းနဲ့မြည်သည့် social media ပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအမှုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးအနက်တားမြစ်ထားပါရခင်ဗျာကူယူဖော်ပြခဲ့ပါကစက်သွယ်ရေးဥပဒေပုံမှ66ကြောင်းခန့်ငယ်အရာဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှ33ခါခွေအရာဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်သုံးနှစ်ထပ်မပေါ်သောထောင်ဒဏ်နှင့်ငွေဒဏ်သိန်း30နှစ်ရက်လုံးဖြင့်ကြာတည်နိုင်ကြောင်းအတိပေးအပ်ပါရခင်ဗျာ살롱빵팟니야라과디사장님이저팟다못삐러마스웨드시오나타옹삐러마예색칸사무리오나래도루디사장님이오두지게다라소라마센사니야고민드친소롱아예이랑자래소루로어때누루네고아퀴양소라아예이텐레아야오쏜텐레래과켄란산아ဒီကောင်ကြီးနဲ့တက်သွားပုံရတယ်။သူ့ရဲ့နမင်းကခင်လန်းဆန်းနဲ့ဟုတ်တယ်။ခင်လန်းဆန်းနဲ့လူပါလဲလန်းအစင်လေးရလဲဆန်း။ဟောဟန်နေပါဦး။မင်းနှစ်ကူးရဲ့ပထမအဦးဆုံးမင်းနဲ့မှာဘာစီတောင်းလဲ။အတိတ်ကိုတော့ခတ်သိစီပြီးတော့အနာဂတ်အသက်မှာပြောရွှင်ချမ်းမြေ့စွာနေရပါလို့ဤလို့မဆူတောင်းလိုက်ဘူး။မဆူမင်းကိုတယောက်ကိုအတိတ်မှာထားခဲ့နိုင်ဘူး။အဲ့လိုမချိုးစားနေတယ်ကွာ။ဘဝမှာဖြစ်တင်တာနဲ့ဖြစ်ရှင်တာနှမျိုးပဲရှိတယ်။ဖြစ်ရှင်တာတွေဖြစ်ရတဲ့နောက်မှာဖြစ်တင်တာကလက်ခံရမှာ။ဟောမယ်ကွာ။ဟိုအောင်မြင်အောင်တော့ကြိုးစားပါအမေရောမင်းကိုနောက်ခုမေးရအောင်မင်းမင်းခုလိုပြောင်းလဲလာပြီးတော့စိတ်ကူးအစ်စ်တွေအတွေးခေါ်အစ်စ်တွေဖြစ်လာတာခင်လန်းဆန်းကြောင့်ခင်လန်းတယောက်တည်းလားဟိုဟိုနေရပါဟုတ်ပါလေကိစ္စရှိလို့ဆိုပြီးစကားတော့ပြောနေတာဟောအဲ့ဒါဆိုရင်လည်းစိန်ကောင်းကြောက်ကောင်းရောင်းဝယ်တဲ့နေရာမှာဆင်းရဲတယ်ကန့်လန့်ကန့်လန့်ဖြစ်နေဦးမယ်မကျွန်တော်လည်းဟိုဘက်မှာသွားနေလိုက်တော့မနော်ဟေးမင်းကဒီမှာပဲနေကြလိုက်တော့ဟုတ်ပြီကိုမင်းကြီးကလည်းဘာမှလည်းမသိဘူးအိုးခင်လန့်မဆိုင်ဘူးဆိုလို့ရှင်ကျွန်တော်လည်းခုဘက်ပဲသွားလိုက်မယ်လေဟိုတော့ကြဆနေမှာဆိုဘာမှမဖြစ်ပါဘူးခင်လန့်ကရိုးရိုးခင်တာလို့သာ
他说他人了。你们两个把表里边的做，俺们不表吧？俺们把表里面你弄点不上面了，弄，你弄面那个吧？俺们表不上去了，我们母子爷你弄长期的，好，哎呀母子，哎，你把表里面表弄长了嘞，还好吧？我明年见不老姐了，上进的，你把不把俺们那个骗出来？别骗了，别骗了，我去玩了，那回哪嘞？好，没啦啥？哈喽，你把那头你都玩多少？熬夜了都。那吧。好，哦，不录嘞，我那下录嘞，在亲戚里玩一下，也有家务嘛。哎呀，还有小狗呢，你也没好好管。要不这裤子啥地方妈妈嘞？你还等你？嗯，没办法，我叫他弄啊，让他拿回去。妈妈，给他拿回去吧。叫他去吧，妈。妈，天天去吧，没妈了。不弄吧，你叫他去吧，没，不，你那地方叫他拿回去。OK， 你要弄就要咋办？你要弄就要呗，咋了？你要不咋？我得咋？我得办法。在那家了，哥还叫你养天你啊？你对不啦？你对吧？啊，没好过，没好过。你怎么表弟了？嗯，爸不了嘞，爸对你了嘞。你留吧呗。你干那了？哥喊我，你没表，老在楼西那边那住哎。西那那修么他的呢？看来我来表表。这哪看来我表着表表去嘛嘞？但是看来我表表来了，爱掉个地皮了，就拿我洗手端，不落落。姑娘，找你来不？找到我，嗯，找到了来么？好不好？但是就拿我都个烟吃点干啥了？找到了没有？表表啊？嗯，表表吧，爱掉个不多来是吧？这个表表嘛啦，没。对面，真话看来我表表来了，哎，你爹话真话谁都当没收入钱，看来打我就完了。你要说表妹，没想到啦，哎，搞嘛你也没呀。
哥哥没在这哭戏耶，哥哥骗妈了耶。这哭人不搞，看来没人在对林家叫苦，呀，以为来哥哥阿哥路骗。哈哈，看来这哭白没钱了。给，没钱呀。哥哥，哥哥嘛，年纪有些个数，看来我爱交不了爸爸了。看来哥哥能杀出来，有一样想法的呀。哥哥，哎，这题阿龙没得来的。啊，哪个嘛？要选前一段你也把自己留嘞。哥哥，俺也把个梳妆给嘞。你讲的哦，还没提前买呢。还没看俺提前买的哥哥，还不如来说。哥哥都得吃大的，从俺来这边买，我看到的哥哥没弄没下的有嘞。他大龙来都吃奶油嘛路，都伢也掉大的。天兰爷，哎，这啥的阿龙啊，比大马路。阿不多的哥哥啊，那个把心嘛立下来。哥哥啊，阿不天兰爷可把马立抬了哩。你怎么呢，天兰爷？这一张脸我地然阿龙给阿康送马的。你哥哥们表表姐来没没了吧。他们哥哥这个一眼中白菜多的爱没有都没有了，看他们哪路。哥哥地乱了，看来也哥哥哪来的。看来阿龙有没哪路确定也是啊。哥哥也想去了。好点吗？看来，我不是都行。看来那哥哥呢，吃都得偏开家，但太当给了没。哥哥看来那都是没钱没花，那吃钱呢？哥哥都来他家养了吗？哥哥没表弟家。哥哥没有表弟家家那边，看来那哥哥呢，吃都得三撇开的呀，我表他了。妹妹啊嘞，他把我煮来嘞，俺娘做那油嘞，米嘞吃进嘴里嘞。看来也比爸家大，他把煮来说，不过俺娘做那太老下味，看来。看来这屋里头的米，妹妹那米啊嘞，看来也吃的，他把我们煮的这样，爸妈的吃。啊，老祖宗，现在我身边也没瓜。啊，咱们都不说些喏。不过你要来特别多米，说了些喏，小脑子多吧？看来哥哥那个来比你呀嘛。咖啡落了。哥哥妹妹啊，家买一堆么高嘞？比如过年啊来我说我们屋子内弄。比如我说啊，哥哥前天嘛被困难了，说看来那哥哥娘来你没睡。哥哥啊，看来我也是熬个阿彪么开饭嘞，还是你自己你留下了不？看，不落了，包住了。他包住了嘛不？哥哥看来也吃的，不要哥哥看来吃不少。哥哥不是新鲜的，但确实也美丽，好比呀。就是这么来看来，他说哥哥你也都是新鲜的吧？喏。家妈把子，家那把子乖。地林地面，我往没往帮我把子收了的。把我十担十担十皮吃起来把子，六十当皮把的。皮来收两斤把子没？把子呀，俺娘家皮路都是泥面上面，俺们当过多拿手了，俺们也打一堆剩下多皮。大家打俺一堆来剩下呀，俺们没心没没看。古路的米里看两三的，面上的他看也拿不回。没。没有在呼吸的。啊，哎，好的好的。第六个，大爷也是你面上面可怜面来的，没呀，没需要不回。大脚，没带钱的了，米里需要，的米里看两三，米里没背不，没当手把的过。妹妹，谁查吧？
မမီရဲ့ဆန္ဒတွေအများဆုံးပြည့်စေရမယ်ဟုတ်ကလေအားလုံးသိကြကြီးမေလေးဟိန်းညောင်ကျွန်တော်အသိဆုံးနော်ကြီးမေလေးကြီးလေမချီနိုင်တော့အောင်ကိုရမင်းကလည်းအရှုပ်ပြောလို့ကြီးလေးရောအခုလိုမမိုက်တော့ကြီးလေးတို့ကိုကြီးရတယ်ဘာမှစုပေးရမှရှိပါဘူးလို့လည်းမလို့အညီမလေးရောလူပစ်ဆိုပြီးတော့ဒီမှာကိုယ့်မိသားစုကိုယူနေတဲ့တက်လုံးနေလာလို့ပဲတွေ့နေမပြောနဲ့ဒါပေမဲ့ညီမလေးစိတ်ညစ်မှာတယောက်ပဲရှိရဲ့အဲ့ဘူးလဲဆိုတော့တခြားလူမဟုတ်ဘူးကြီးရယ်ကိုကြီးရလဲနောက်ဟဲ့တော့ညီမလေးရောပြန်မနေတော့ဘူးအားနားကျင်နားစားတာလေနော်ဟိုညံအခန်းပြင်လာတယ်ညီမလေးလိုရာရှိတယ်ပြောနော်ဟုတ်ပြန်ပါအားကဲမင်းအဲ့တော့ဒါလိုခွင့်ပြုပါအောင်ဒါတော့ဥပစာတော့လင်းလိုက်ဦးအေးတော်တော်ကဲကဲတော်ဘာလုပ်တာလဲကျူတာလားကျူတာလားအဲဝင်းကျင်နေဆိုလို့ရှိရင်တော့အရွယ်ကြီးတပွေပြေးမရမှာနော်မင်းတို့ကလည်းကွာဘာလဲအရွယ်ကြီးတပွေများလိုက်လားအေးဟာမင်းတို့ငကောင်ငါအဝချွေထားပြီးသားတော့မင်းတို့မလိုတော့ဘူးလေကွာအဲ့လေနန်းနာရယ်နင်းလည်းလွန်ပါရဲ့အရွယ်ကြီးတပွေရယ်ကြီးအောင်တက်ရဆိုတော့ရောပေါ့ကျူတာပဲတက်ရဟာလားဟမ်ညီတို့မင်္ဂလာမောင်နဲ့အခန်းတက်ရပဲတက်နာလားဟမ်မပေးလို့ရတော့နော်နင်အခန်းပြောက်သွားလိမ့်မယ်ဟုတ်တယ်ငါတို့ကျင်နေလားကမင်းတို့မပေးလို့မင်းတို့နှစ်ယောက်အခန်းကိုငါတို့เนี่ยဝင်အိပ်လိုက်မှာเนาะဟာဘာလို့ပြောတာကဲပါတကယ်ကြီးရေဒေါသမရှိမထားပါနဲ့ဒေါသရှိတိုင်းမှားတတ်တယ်ကဲကဲဖက်ဖက်ဖက်ပြေးမယ်ပြေးမယ်ဟာမပြောဖက်ဖက်မှာမွေးလို့မရဘူးမပြေးဘူးမပြေးရလားဟောမင်းတော့လေပတ်စံသူ့ပတ်စံအိမ်ထဲမှာအခန်းထဲမှာအဲ့ကနေယူပြီးတော့ပြေးမှာရမှာအဲ့ဒါခဏဖဲလို့ပြောတာတကယ်နော်ကဲပါကွာပြေးပါမယ်ပြေးပါမယ်လာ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 ကဲကဲလာဟေးမင်းများငါယူယူပြေးလိုက်ဒီကောင်တွေကလေတာဝနာပြည့်တယ်တိရပါလားဘာမှာဘာမှာလဲမင်းတို့ကလေတိတ်ထွားတာလေပြေးပါမယ်ငါကတော့အာတိတ်ရတော့တော့မအောင်ပါဘာလို့ပြေးရမှာလဲဘာလို့မလုပ်ပါနည်းအားလုံးကဘာလို့ပြေးရမှာလဲကဲပြီးပါပဲကဲရပြီသွားတော့သွားတော့ရပြီမလားတော့ရပြီနော်သွားပါသွားတော့လေလက်ပွဲရမှာသွားတော့လေမြင်နေတယ်ဟုတ်ကဲ့ကျေးဇူးတင်တယ်ဟင်းကဲကဲခင်လဲဟိုစားမြဲလဲနော်ဒီချိန်မှာအချိန်ကအရန်ကိုအရေးကြီးတာကိုကိုနော်ဘာရောက်ပြန်လဲဟောမဟုတ်ပါဘူးအပြင်မှာမမေတို့ကတင်းမစားဖို့စောင့်နေအားကြောင့်မို့အချိန်သိမရှိဘူးလို့ပြောတာခင်လဲဘာရောက်တွေ့နေလဲဟောမမတွေ့ပါဘူးသူပဲတွေ့နေပြီလဲခါပါကိုကိုစားနော်ကိုဟိုခုနကလေကိုရဲ့မိမမမများဘာလို့ကလို့မခံတာအော်ဟိုမြန်ကကိုကိုနဲ့မအတချင်းရွှေလိုလောက်ပဲရှိကြလေအဲ့ဒါကြောင့်မလို့အကရောမခံနိုင်ပါပါဟမ်ကိုကိုမမရတဲ့သဘောကောင်းတယ်နော်ကိုကြီးရလည်းပျော်ပျော်ဝင်နေတယ်နော်မမမြင်ကြရလည်းတင်းငင်အေးအေးဆေးဆေးပဲဟမ်ခင်လန်းကြောက်မှာကိုကိုတယောက်ပဲရှိတယ်ကိုကိုနော်ခင်လန်းကိုအနိုင်ကျင့်လို့ရတော့ခင်လန်းအိမ်ပြန်ပြီးပြေးမှာပဲခင်လန်းရယ်ခင်လန်းကိုလေကိုကိုကဘယ်တော့မှအနိုင်မကျင့်ဘူးเนี่ยดีก็บาเกิดล่ะบาลงมาเลยกวนเนี่ยบาลงมาเลยกูตั้งสิเนี่ยอลุโลไม่รู้บ่อ๋ากวนอ่ะแหละไม่เนี่ยเมงลาซองดิเนี่ยอลุซินได้มั้ยล่ะไม่ซินลงมาไม่ย่าล่ะครับกวนเนี่ยแหละยังไม่อู้ซินได้หรอกเลยอลุแท้มาจนฉิเนมาผิดมาบ่ကိုင်းရလေဗျာဟိုချောင်းသာပြည့်ပြည့်ပြင်းဦးပြည့်ပြည့်ကြိုက်ချမ်းကြီးလေးထွက်ပါလားဗျာဘလို့ကဘယ်တော့ပြည့်လုံးလို့ရပါလဲဗျာအိမ်ထဲမှာနေပြီးတော့အရန်ချစ်နေကြတယ်ဆိုရင်လဲအဲ့ဒါကြိုက်ချမ်းကြီးပါပဲဟာငါတို့ကလေကြိုက်ချမ်းကြီးကိုတတ်ဆုံးဒီခီးအရှိကြီးထွက်မှာဟာစားရဗျာစကားတော့ကိုင်းခဏလေးခဏလေးဟာဟိုဘာလို့လာလဲကိုသားမရလားလူစားလေးပါလေချောင်းလားလို့ချောင်းရလေလက်နဲ့ချက်ပေးမယ်ဟာမရလဲဗျာရှောက်ပြောတယ်ပေါက်ရတယ်ကိုယ်ဟုတ်လေကိုယ်ဒီမှာချောရနော်ဟုတ်မမမြန်လဲဆိုရင်ဘယ်လိုပို့ချောလဲဟာခင်ဗျာလေကအဲ့တော့ကျွန်တော်ဘယ်လိုပြောရမှာလဲကဲစပယ်နဲ့နှင်းစီကိုဖယ်ပန်းပို့လာလဲလို့မင်းညာဘယ်လိုဖြေမလဲအဲ့လိုပဲတယောက်တစ်မျိုးစီလာတာကိုဗျာကိုကိုလေးမမလေးမနိုးသေးဘူးလားအေးဟုတ်တယ်မနိုးသေးဘူးနေပါဦးမင်းကဘယ်လိုသိတာလဲကျွန်တော်မိမရောက်သွားပြီအဲ့လိုပဲကိုယ်ကျွန်တော်မိမဆိုနေခင်မှနိုးတာဟ
ดีกองว่าเนาะอะพ่อบ่รู้ง้อหุ่นตาพี่นอกเลยเฮียข้อละกูละโดนๆมันนั่นละบ่ดิซะโดนเลยจะมาดูพี่นอก ไปเอาเลยงานนี้โนลาไปอะเพียมาลีเบรคฟาสต์ก็เสร็จแล้วมั้ยล่ะมาแค่นั้นอ๋อช้าไปแค่ไหนกินแล้วซะได้ป่ะมั้ยโหดาแค่ไหนมาลงไปป่ะมั้ยเราจะให้หยาเปล่าเนี่ยมั้ยเฮ้ยหยาเปล่าปุ๋ยแค่นั้นอ่ะเดี๋ยวช่วยบ่เมียเดี๋ยวนี้ลาได้มั้ยพี่เลยเด้ตัวเปล่าท่ามั้ยเด้อะแล้วดีแล้วบ่ถูกป่าวแค่นั้นไอ้มาส่วนไอ้มุกิกันเนเน่ป๊าๆเราหลุดกลับไป อ๋อสิจ้ะมีมีก็ตายแล้วตายทีนี้ก็มีนาเลยโหจีบีแล้วเนี่ยแหละชวนมาช่อๆเลยเอียงลาลงเล่นเตอะเลยท่านนี่มาเนี่ยกูเนี่ยจะมาไอ้เต็มกลางซูโหดตัวอ่ะยกก่อนลงจอดตอดอ่ะแท้ๆดอก กูเนี่ยมาม่าเนี่ยยังไม่ตอบกูไม่เปล่าอูล่ะเปล่าไปแต่แม้ไอ้หลูเปล่าเลยตัวช่วยพี่พูดตอบเลยเว้ยไอ้เราไม่เปล่าหรอกพอเฮียน่ะไม่เปล่าไหนอูนี่เอ็งบ่เฮียกูยังจะไหนไงสรุปตัวเลยจอกอ่ะ ก็พี่เนี่ยดีมากเลยเลยเล่าไปทายผมต้องจริงว่าไอ้ตัวเนี่ยอยู่กูจะเล่าหนีอะไรกูอยู่ไอ้ตัวเราอยู่หลุดแล้วนี่นะพี่เรามีเมียเนี่ยเลยดีมากเลยเนี่ยแต่ไม่ใช่สิแล้วพวกมันเลยเล่นได้ไหมเนี่ยโบรกอมเลยเฮ้ยเราดูโบช่วยเราหน่อย ยอมยอมได้เลยมาเลยวันนี้สาระวะเดี๋ยวอะไรยังยิ่งกูรู้กูรู้มันเชื่อหรอวะที่กองเลยกองเราไว้มีอะไรเชื่อจ้ะโอ้เฮ้ยเดี๋ยวไปก่อนสามวันตัวละอ๋อสามวันก็ไปแล้วเดี๋ยวตัวจะตัดยังไงเฮ้ยกูยอมเลยเชื่อยังไม่เปลี่ยนเดี๋ยวกูรู้ทัก สลีกว่าเบียสลีกว่าโอ้โหโอ้โหสลีกว่าบาสุกว่าบาลุปลายาอีเบียเนี่ยเลยสลีกว่าเบียพี่มาไม่ตีเอาหรอกฮะแค่นั้นอะบาลุปลาเลยกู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 ก
ไอ้ตาเชเนี่ยวายกูหลบไปเก็บพี่อ่ะเปลี่ยนหลบถั่วป่ะเฮ้ยไอ้หัวกูกูเล่ลิคันแล้วน่ะมาแล้วไม่หนีนายคันแล้วก็เลยเบ้มาบ่ไม่ไปหาวทีนี้เราไม่ผิดได้ป่ะกูกูยิ้มเสียน้าแย่เลยบาลีอยู่พี่รอคันแล้วตั้วขึ้นเนี่ยไล่ปุ๊บไปมาผิดมาเนาะกูก็เลยน้าแย่ไม่อยากไปเลยสุขันที่นี่มาเนาะกูนี่อ่ะตัวก็มาเอ๊ะคันแล้วไม่สุขหรอกคันแล้วคันแล้วเปลี่ยนแล้วส่วนกูหลบป่ะล่ะกูเหมียนกูบอกไล่เลยช้อปปิ้งไปถั่วป่ะล่ะคันแล้วมาเลยบอกไปบาพี่ชินไม่ไล่ปูแหละไอ้มาไปนี่มั้ยมันเนี่ยจี้อ่ะอภัยเลยหลบไปเนาะบอกไปแล้วไม่ปุ๋มไม่เอาเนาะกูโอเคโอเคคันแล้วเอ๊ะคันแล้วฮ่าๆนี่น่ะพาลาหลุดอ่ะพาลาลงมาเลยนี่โหเลยตะไงจีนเนี่ยส่วนမျိုးတွေไม่มาต่อบาเนลูกหมาเรามาเนี่ยฟงเนี่ยไม่เสร็จดูแลปอมล่ะเนี่ยอ่าจังงาไล่ล่ะนานาเอ๋นานาลาเนี่ยอดอเวคันแล้วอ่ะดิไอ้มาตะเนกงตะเนกงกูปี้ยินนี่ล่ะจนแล้วตู่บาลูกไปอ่ะมันกูไม่ติดอูจนว่าแล้วบลูมามาอ่ะเนี่ยเปีย
Okay, okay, lah. Ado be, nenau ini aku sahaja tu saya cuci biar tanah gong dah kotor lagi tu. Ha, kau ni ada ini mah tanah gong ni naik mah u. Kena aku biar biar saja nih solusian nenau nih terlai. Aku shopping mau ada pun nih, ayo doa lagi mili. Ha, nenau ye, aku suruh pulang aku sini biar. Okay, okay, lah. Nenau nih lagi doa lagi tu. Lagi cuma u, kena aku kau wain ku lalu beli mula sah. Oh ma, kena aku kau apa hilang jodoh no. Kenapa dia belau tua je leh sah kau dia? Kau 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 lay tua kau lay tua mana? Biar mama cie mana nama suau no? Masu bau kenapa? Hei, sejantan dah lay tua, no? Okay, nana, nana aku leh cakap cium hai je mana? Kenapa aku cakap aku sah follow biar tu, no? Yang mana? Kau yang mana? Kenali kenali, pasal itu ibu lah mai. Okay, kau tua, yang tua no? โอเคกันนะกางตัวนะยูเซ่กันนะยูเซ่กันนะอะไรนะอะไรนะเดี๋ยวเชื่อกูอยากให้พี่เราทำอะไรมาเชื่อกูไหมนี่อะไรไปก่อนแค่นั้นเดี๋ยวนี้กูเดินง่ายไอ้มาบ้านนี่อะไรรู้ทุเรศเชื่อพี่นี่ใช่ไหมอาจจะตู้เด็กกันเนี่ยชอบไปเล่นบาสเล่นทุกคนแต่กูจะนั่งทุเรศจ้า เห็นแล้วเงี้ยดีไม่ใช่ดีเลยกว่าตัวพี่องค์ท่าไม่แล้วเราอยู่แต่พี่ลูกสามลูกเลยถ้าเรียนน้าลูกอะไรอยู่ก็เทสมิไม่กูเห็นตัวไทยกว่าไอ้น้องพูดที่ชอบไปอยู่ส่วนเนี่ยที่ไปชิพี่องค์ท่าเลยว่าน้าลูกไม่พิเศษคุณเนี่ยคุณเนี่ยจะนอนสมัยใดคุณเนี่ยพี่องค์เราเปล่าล่ะจะนอนคุณเนี่ยรู้จักสิ่งที่ฉันเอาไปอ่ะ เอาเลยว่าไอ้กัวตีกันเล่นนี่ดีไหมเนี่ยผมอาศัยเช่นนั้นจริงๆนะตุ๊กยองน้องหายดีใช่ไหมมาทักมาลบไปไหนกันอาทิตย์มาให้ตุ๊กพี่มาบอกกูนี่อะไรพี่ฮะได้เป็นมิจฉาภัยชอบพี่เนี่ยเลยเกี่ยวผมยังไม่รู้ทุกสัตว์เลยว่าไม่รู้จะยังไงมาสักทีหรือเปล่า คนนี้สูงเลยอ่ะไม่บอกเนี่ยโอเคแล้วพี่เอาถ้าพูดจริงพี่รู้ป่ะอารมณ์ดีไปยังพี่ดูมันเนี่ยน่าจะได้ไปในจุดพี่รู้แค่นั้นก็ได้ยังได้เล็กกว่าพี่รู้อารมณ์ตัวพี่รู้ป่ะเฮ้ยล่ะเฮ้ยแค่นั้นกูยิ่งสูงเนี่ยสูงเลยเชนอ่ะยังกูยิ่งเอาเจ้ามาเที่ยวเลยไหมไม่บอกเนี่ยเด็กยังรู้ป่ะโอเคแล้วสูงแล้วไม่บอก แค่ไหนเงี้ยได้เลยตัวมันเล่นเล็บเยาว์เฉยมุ้งสวยเชี่ยวมาบ่ยาวจ้าลูกได้รู้มาอะไรปฏิกิริยาไม่ใส่ผู้สวยไอ้น้องตะคุ่มมาตัวเบี้ยวบ้ามาเลยไอ้ไม่มาบ่ไอ้เนี่ยมาเท้าจ้าได้บ่มีพี่ตัวมาบ่ไอ้ลูกบ่มีตัวไม่มาเนี่ยด้วยมีแต่ชาเป้ไม่มามันนี่นายมุ้งสวยตัวเบี้ยวมาเฉย เนี่ยผมเนี่ยเลยอารมณ์ดีแล้วเพี้ยนเลยกันเลยโอ้คุณสุรเชษที่วันแค่นั้นได้ยาวหลับไปเนี่ยน้องจีบานี่เอาเพื่อนเพื่อนสนิทนี่นายเอาจูซาบาร์ลามีพี่รอกูยินดีต้อนรับพวกเขามาเลยตัวต้อนรับพวกเขาเนี่ยเขาล่ะ ที่บ้านเขาเลยไปนัดทำเลยทำไมไอ้คุณพ่อไปเรียนอะไรตอนนี้ ท,
Khin lan le di ai ma ni ya da pyo ye la de. Pyo wa ai chi mon ye ba phit lo le. Ba ma phit ba wu kwe. Tami lo niao ga do chit lo yu ja da so lo pyo sia kaung ma be no. Nyan le ku nyin ya do. Be ya myin ya de lu de daung ma sei ma chan da wu kwe. Tu lo niao ga chit lo yu ga ja ma hmu lai pi mo. Lu ji de san na chang wu thin na be kwe.จิ๋มหมองเลยเตชาไม่ติบาวญาอ่ะอีนูอ่ะกูน้อมไอ้ห่าเลยอ๋อตูมีบาริยอญีกูหมองมะริยอนายงานญาโหถั่วตวาจาบิญาลีเตียเอาเปดีมาจานเนชาล่ะกั่วอ้าวซุมะม่าเมียนตะน้อบาเลยเนาะมีบาริยนายงานญาตวาเราไล่ไม่ตวาเปดีมาหนีแก่ล่ะซอกูญีโหตลอดชิบุบ่เจื้อละบาวกั่วตูรู้มิงลาซองลงอ่ะเลยตะมีรู้โหลจี้เจ๋ซองมาดาหมอกูอจินยงมีซองน่ะဒါလည်းမြန်ဆန်ကလူမှာပါညာငဲငယ်လေးတွေကအေးအေးဆေးဆေးမျိုးစီစီနဲ့အစ်တီအစ်ဆက်နေတာတမီးရဲ့ကင်းမကမမမြန်ငငယ်လေးရဲ့အတီးတာပေါ့နော်တီးတာပေါ့ကွယ်အခုတမီးတို့နှစ်ယောက်နေတဲ့အခန်းရဲ့တဲ့တဲ့အခန်းကအရင်တော့မြန်နေခဲ့တာပေါ့ကင်းမဟိုအခုတမီးတို့နေနေတဲ့အခန်းကအရင်တော့ဘယ်သူနေခဲ့ရလဲဟင်းခန်းလေဟင်းကအဲ့ဒီအခန်းကိုတိတ်တိတ်ဒါကြောင့်ဘုသူမင်္ဂလာဆောင်ပြီးတာတော့မှဘယ်ခန်းကိုမှမရွှေပဲနဲ့အဲ့ဒီမှာဆက်နေတာပေါ့ကွယ妈妈等你个奶奶嘛，多阿妹明来上过来嘛，侬没来路没啊？我看那来过啊，哥哥来路带朋友回来了，路边伢一家的嘛，后路来西边，里路西边，啊，人生真是的，看来我怎么多阿久？哥哥来，这看到你来，我比多阿爸比妈不路来，哥哥们下午来看嘛喏，哥哥，哥哥们来看来谁搞嘛喏？ဟာဟာဟာစိတ်တော့မကောင်းပါနဲ့ခင်ဗျာ။ခင်ဗျားလိုက်စင်ကိုကိုကလိုက်ပါပေါ့နော်ဒီမှာ။အဲ့လိုအလိုလိုက်တယ်ခင်ဗျားချစ်တာ။ဒါဆိုလို့ရှင်ကိုကိုကအလိုမလိုက်ခင်ဗျားမချစ်ဘူးပေါ့လို့။အော်အဲ့လိုမဟုတ်ပါဘူး။ဒီမင်းရဘာလိုက်ဒီနော်။ဝိဒီမှာအငယ်လေးကကြည့်ကြ။အောင်ရင်းလေးကမြင်းရဲ့ကြိုက်ပါ။ရဲ။ရဲ။မြင်း ရဲ့ရောင်။ရှင်းပါလေ။ဟာ။ခွင့်ပါလေလို့လဲ။ဟာမြင်းကဟိုကကြားရအောင်ဆောင်နေတာ။ကြားလို့မဟုတ်ပါဘူးမမီးတို့ခြုံတယ်လေးထိုးနေတော့ပါဟုတ်ပါတို့လင်မြန်းတော့မကြည့်ရင်လည်းကြည့်နေလားတို့လင်မြန်းလည်းတို့လိုပဲကြည့်အောင်ပါညမကြည့်တော့ဘူးဟိုမမီးတို့လေးခြုံတယ်လေးထိုးနေတာဒီညလက်ဆက်တက်လိုက်ခြင်းမင်းပြနေဒါပါချိုးချိုးဟမ်ဘာတို့လင်မြန်းချိန်မှာငါ့ကိုချက်ခွဲရတာဟမ်မဟုတ်ပါဘူးကိုငင်းတိတ်မူးနေနေတည်းခင်ဗျားတို့အားနာစရာကြီးတို့လင်မယားတို့ဘာသာတို့လွတ်လပ်နေပါစေတူရငါဘာမှမဟုတ်ဘူးမြန်ပါလေငါ့ကိုငါ့ကိုငမူးဆိုပြီးတော့အရာမသွင်းတဲ့သဘောလားဟမ်မင်းငါ့ကိုယူမဆိုင်လားကိုငင်းတီဗီမကြည့်ရအောင်နေတော့အဲ့လိုပြဿနာမရှာတတ်မှာအဲ့လိုကိုထားခဲ့မလို့ရင်လာထိုင်ကြီးလာကြည့်ထိုင်ကြီးမင်းကြည့်ချင်ဘယ်မြဲလိုက်ပြန်လိုက်လာကြည့်မင်းမကြည့်ချင်ပါဘူးဆိုမင်းမကြည့်ရောရအောင်ဟောမဟိဘယ်ဘယ်မှာလဲဘွေးရဘယ်မှာလဲပြန်တော့ကွာမင်းကိုရင်းကပြန်တော့ကွာဟဲ့
လှုပ်ပေးလိုက်စမ်းပါဘာလို့ချက်လဲလှုပ်စမ်းပါစီအမောအမမင်းရမင်းအာကိုရှင်တော့အာခါလာမင်းလူဝါလာတော့ကိုကြီးမတော့ပါနဲ့ဒါကိုကြီးတော့ပါတော့ဗျာအေးမတော့ဘူးဖဲတယ်မကွာကိုကြီးမတော့ပါနဲ့တော်တော်ပါလို့ဗျာမတော့ပါနဲ့ဆိုဗျာကိုကြီးရလေတခါမှအာမခံဘူးရမင်းရညံရွတ်ညံရွတ်လေဟောအာခါတော့မင်းညံရွတ်ဆိုရင်တက်ပြီးကာဝယ်မယ်ဆိုရင်တဘောတယ်ငါအာခံပြောလာဟဲ့ကိုကြီးကိုကြီးရနေပြီအာဟိုမမေးကြားပါလိမ့်မယ်ဗျကဲကိုကြီးအရင်မူးနေပြီဗျာကိုကြီးအိတ်လိုက်တော့ဗျာနော်ဗျာကိုကြီးရလားမင်းညီဖာချိုးထွေးလို့လာတည်ရောကြက်ကြက်တယ်ဗျာကိုကြီးအာဆင်းရတာလားမမြခင်လာအောင်အားနာရယ်ခုန်ကြီးကအခုလိုပဲဆိုးတာလားယခင်လာဒီထက်အများကြီးပိုဆိုးတာပေါ့ဒီလောက်ဆိုရယ်ခုန်ကြီးမမြဘာဖြစ်လို့ချစ်ခဲ့ရလဲမမြသူ့ကိုမချစ်ခဲ့ပါရှင်ဟုတ်မမမြန်မချစ်ပဲဘာလို့လက်ထက်ခဲ့ရလဲမယူလို့မဖြစ်လို့ပါခင်လေဘလို့မမမြန်သူ့ကိုမယူလို့မဖြစ်အောင်ကိုကြီးကဖန်တီးခဲ့တယ်ဒါမဲ့မင်းတို့နဲ့အမေရိကန်ကိုမမမြန်လိုက်သွားမယ်လို့ဆုံးဖြတ်ခဲ့ပြီသားအဲ့ဒီချိန်မှာပဲမမမြန်မှာကိုဝင်ရှိနေပြီ။အားကြောင့်မမမြန်နေခဲ့။သူကလည်းအဲ့ချိန်တော့သူ့ကိုသူပြုတ်ပြင်းပြင်းနေထိုင်ခဲ့ပါလေ။အဲ့ကလေးရော။ကလေးလေးရော။ကန်ဆိုးဆောင်နေပဲပြစ်ချက်ပါလေ။ကလေးလေးကန်ဆိုးတယ်လို့မမမြန်လည်းကန်ဆိုးခဲ့တယ်ခလာကိုကြီးကသူ့သွေးကိုမမမြန်မလိုချင်လို့ဖျက်ချတယ်ဆိုပြီးအဲ့ဒီအချိန်စာမမမြန်ကိုပုံလိုက်ထားခဲ့တာခလာစိတ်မကောင်းလိုက်တာမမမြန်ခလာကိုကြီးစားပါတယ်ဒါဖြင့်ဒီလောက်ဆိုရကိုကြီးကမမမြန်ဆက်ပေါင်းနေရကျောင်းရှိလို့လာရင်သူကမမမြန်ကိုတိတ်ချစ်တယ်လေဟုတ်တယ်ခင်ဗျာကိုကြီးကအင်မတန်မဆိုးသွမ်းနေမယ်သူမမြန်ကိုတင်မရချစ်တယ်မမမြန်ထွက်သွားရင်သူတင်မှာသူကိုသူတတ်တည်ပြလိုက်မှာအဲ့ဒါ6လတော့မဟုတ်ဘူးသူတကယ်လုပ်မင်းဆိုတော့မမမြန်ယုံနေခင်ဗျာမမမြန်ပြောကားချောင်းသူတည်သွားပြီမမမြန်အားလုံးကနာချီမအောင်မမမြန်လို့ချင်မင်းတော့သူ့ရှိမှအဲ့လိုဖြစ်ကြတော့ခင်လန်းနေတယ်တမျိုးမြင်တာပေါ့ကွာငါတော့ကွာကိုကြီးနဲ့မြန်နဲ့စကားတွေမြပြီးတော့အော်ကြဟိတ်ချက်ဖြစ်ကြရင်မိမိကြားပြီးတော့ဖိတ်မကောင်းဖြစ်မှာဆိုလို့ဝင်တားလိုက်တာကျန်တာငါဘက်ကဘာစိတ်မှမရှိဘူး
ได้แม่กว่าเคลียร์ง่าเมียเนี่ยเมียกูเนี่ยตันเนี่ยเมียกูเนี่ยอะไรอ่ะรู้กูเนี่ยสกายอสุนทอดตัวเราเมียเมียด้วยส่วนอัตตาดาวพี่มาลาสุเลสกาวเคลียร์เราตันเนี่ยกูสิเลยกว่างานเนี่ยเมียบอกมาเคลียร์ตันเนี่ยกูทำมาไม่รู้หรอกว่าเราไม่พิเศษจริงวะ อะไรสุดเลยวะไม่เนี่ยเสียเช่าอันนี้ท่านพี่สุสิ่งเนี่ยบอกทุกที่เมียเนี่ยเคลียร์เนี่ยตอนนี้อยากจะดีเทปบุบิจีลาลูกเชนจะนี่จะไม่รู้เองเนาะอยู่ที่ไกลแล้วไหนเนี่ยมาสุดจริงเนี่ยดูเด็ดละเอ้ยอะไรสิ่งเนี่ยเลยใส่ไงที่การนับยศยาลีสิ่งเนี่ยวินาทีดูเลยจะมาไม่ตีจริงเลย นี่ชิจินดีเลยเฮ้ยตาบุบินี่พี่เนาะโอเคว่าเสียเอ้ยไม่มีสัญญาณอะไรที่ว่ามาว่าจะนอนอะไรเลยไม่มีอะไรอยากจะที่นี่พี่รอจะนอนอย่าตาจะมีเรื่องนั้นพี่เบลช่วยนี่ละมีเงินมาดีเลยแบบนี้เกี่ยมมาสิลูกอาตาลีจะนอนให้เงินมาเก็บไหมจะนอนพยายามเป็นผิวเนาะโอเคว่าเสียจะนอนให้บุบินมาเสียทำไมจะนอนเสียให้บุบินแล้วไหมเนาะไม่ได้แค่ไหน ไม่ได้มาขนาดนี้ไปเลยเนาะเสียจะน้องไม่มีเช่นนี้ไปรู้ยังสิบาทเลยเสียสาวสาวเบี้ยวจะรู้ไหมบ่เนี่ยสิ่งเกี่ยวกับสาวสาวอันยังต้องขายในสุพิมพ์ไหมอาญาเสียเราไม่ใช่ปู่พี่ก็ใส่ใจเลยโอเคป่ะเสีย เสียผมเสียจะรอรู้กันสักวันไหมฉันว่ากูกูยิ่งเลยเลยจะรอเรื่องนี้มาก้องเพียรเนี่ยเสียไอ้ยาเดียมันท่านน่ะต้องเรียกดาวชินเลยวิอะไรเสียจะเลิกสั่งเลยมั้ยจีบลูกชายไหนมาเสียตู้ยังไม่พัดเดือดละมันนักการที่เราต้องในโรงมาเสียไอ้เจ้าก็ตู้ต้องข้าบินนะเบียตู้เป็นยังเช่าหนีเลยเฮ้ยเสียจะรอเรื่องตู้กูรู้มาเปลี่ยวรู้มาลู ก็ข้าอยากนี่จ้ะเอ๊ะมาจีเลยชื่อว่าอะไรเสียกูนี่เสียอะไรไม่มีเวลาจีบีนะกูเนี่ยแต่ละสาวเนี่ยกูนี่ว่าจีบีบุจนอร์ขายได้ขอลาเกล้าไม่เอาไม่กว่างาบ้าพี่เราโม่กูนี่อะไรนะพี่เด็กไม่ใช่บุษรา เสียดีจะเสียจริงมาตีมาโอ้กูนี่อะไรเข้าตาเลยคนนี้เสียมาตัวเปล่าสุดแล้วมาเปล่าเลยไม่เข้ามาเนี่ยเปล่าจริงว่าอันนี้ตีว่าเลยนี่เราบอกว่าเราโม่กูนี่กูนี่อะไรเปล่าเสียจะมาบาลีชอบอยู่เนี่ยเลยเสียว่าอะไรเสียอีกลูน่าเอ็ดชื่อจะมาตีว่าเลยไปมาดีดังท้าลูกเราเขา เสียอยู่มั้งจ๊ะเนี่ยต้องติดเสียจ้ะเสียอะไรเปล่าจ๊ะจ๊ะมาบ้าหมดพี่แล้วบ้าไปเอาหน้าไปหน้าเด็กคนนี้เล่าไปเสียเลยจ้ะไอ้เราว่ามาเข้าเนี่ยเล็กขนาดไหนเปล่าจนเราเจอเด็กแต่งหน้าลงเลยจ้ะคนนี้ตัวเมียต้องเสียอยู่กันเลยโอเคป่ะเสียเนี่ยอุทัศน์คุณยิ่งหัวเสียอยู่เมียต้องพูดใจเอาเนาะมาเมียเสียอะไรเสียอยู่แต่ใครเนี่ยไอ้เราไม่ต้องไปปีนี่อะไร เราโกยเลือดเดียวพ่อยามีอ่ะตาว่าจะรับเช่นนี้ไปเอาแนวใส่ตัวสู้เลยพ่อเห็นคุณเสียงตอนนี้ดีกว่าเดี๋ยวเขาต้องมาละพ่อมาเสียงมาแล้วมาเนี่ยเห็นอะไรเลยมาเนี่ยด้วยที่ต้องเป็นแม่เนี่ยมีแรงกำมาวิ่งให้ตัวเป็นเนี่ยฉะนั้นมาเนี่ยอ่านอ่ะอ่านอ่ะจะทำด้วยอะไรกันเนี่ยจะมีดาวเสียไว้ที่ไหนบ้างมาเนี่ยกินสักกินอะไรสักหนึ่ง คุณนี่ไม่ใช่บ้าละไม่ใช่ไม่ใช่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 คุณนี่ไม่
စိတ်ယုံတစ်ခါတည်းဝင်ကြည့်မယ်ဆိုပြီးတော့စိတ်ယုံလာတာ
lain aja saya malih. Kuku tahu macam ni, dia mana lo? Mana lo suami kau lah? Ya, tu tu tu, kau boleh tahu mana? Oh, kena lah, kena punya mana? เดี๋ยวตาลงเนี่ยสรุปเสร็จแล้วยอมอ่ะตะตามาไม่เข้าพุ่นเนาะพ่อบอกสู้ล่ะมั้งงามเนี่ยตีเย็นอ่ะป้อนี่ด้วยงามเนี่ยตีเย็นอ่ะกูอยากเลยอารมณ์ไม่เปียวว่าเนี่ยมาเมียกูอยู่ยังใส่กูเนี่ยแล้วก็ชอบอ่ะแต่ไม่หันซาวเนี่ยใส่แต่มาเจ็บอยู่วันตาน่ะงามเนี่ยตีปี้อ่ะกูเนี่ยสกายอ่ะลงลาไปเนาะถ้าไม่เปียวอีกกันไป โอ้เนี่ยเราเนี่ยไงเนี่ยเราเนี่ยไงเสียงแค่ไหนกูทำไม่ค้างนะไหนตัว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 กูอ่ะตัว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 กูอ่ะกูยังไม่ได้รู้เรื่องมันเลยสิกูเที่ยวมาบ่กูยังไอ้โจ้ท่านเนี่ยดิกูยังเป็นแบบทุกข์ทรมานอยู่นี่แหละเนี่ยกูยังเสียงสู้มาเนี่ยไงกูยังไม่บังคับให้หนูเขาทำอะไรกับเนี่ยวะกูอยู่น้ำเย็นเลยมั้งแค่ ก็ไม่เนี่ยมูนี่ตัวนี้ผมไม่เนี่ยเดี๋ยวเราชิบกันแล้วผมมองมาแค่ผู้ว่าลงเนี่ยผมว่าตัวนี้ตัวนี้ตีบอลขึ้นเลยผู้ว่าเลยแต่อันนี้ตัวนี้ตัวนี้ตีอยู่ละผมว่าเนี่ยในกุญยาแล้วก็ดาวิงาชอบไม่ชิบสุดกุญยาเลยเนี่ยมูนี่นะที่ไร เนี่ยเจ้าอะไรมีอุ้งซิ่งกูพอจะรู้เจ้ามีอุ้งเจ้าเนี่ยมีอุ้งมีลูกมาตั้งตัวกูนี่อุ้งเจ้าเลยไม่มีอุ้งเจ้าเลยคุณเนี่ยพ่อแม่เนี่ยชิบกูมีอะไรมีอะไรคุณรู้พี่เนี่ยรำดิ่งเนาะพ่อแม่เนี่ยเปล่ากูนี่อุ้งชิบผู้เลยกูนี่แต่พ่อแม่เนี่ยอุ้งยันชิดได้เลยอะไรเขาไล่กู เขาเชื่อแล้วเขามาบอกกันเลยก็บอกแล้วติชาร์ไปที่บ้านเลยแค่มากันเลยแค่แล้วอดีตในสิ่งของตัวเราเป็นมีหัวจีบีเราแค่แล้วเลยยังเป็นมันนี่อันนั้นอยู่เพียงแค่เดียวเนาะไอ้เจ้าเรื่องเขาเนี่ยทบทวนไปกันเลยเนาะกูโก้คุณยังอะไรมาม่าเนี่ยชิลูไม่ยามากายอยู่กันเลยเท้า มามาเมียนบอกว่าเราเนี่ยเดี๋ยวจะเอาลาบีเปล่าล่ะแต่เราจะนอนชิลาเต็นนะบ่อืมอีกันนะคุณยังมามาเมียนชิลูไม่ยาละมามาเมียนมาเห็นว่าเอี้ยชิเกอุระชิตูเมียชินิลูลำดิ่งเนาะกูว่ามามาเมียนมาชิตูเสียมชิวลำดิ่งละเป็นที่ทำอะไรกันเลยตัวนั้นตุ้งเสียจริงละชิมาบ่ มามาเมียงเงี้ยเลยอะหัวแม่ชะมันนี่ละลิกูกูติ่งไหนละบ่แค่ไหนเอ๋เมียอะไม่เคลียร์เลยตุ้ยอะตุ้ยเอ็กซ์ไซด์อยู่ละกูกูกูนู้นเพียบเยอะมากเลยพี่เราตัวตัวตัวนี้เนี่ยรู้สึกว่าแค่นั้นละติ่งเนี่ยไปเอาแค่บอกแค่นั้นกูกูเลยเฉยเลยเอ็กซ์ไซด์เอาเนาะกูขนาดนี้
ठीक है ये नो आ मम्मा मैं नहीं है खाने टे रहे बस हो गले पियो होने जाऊंगा मम्मा मैं कुको कागज भी ऐसे सा खेलने में था पढ़ी में पियो दे उमा खेलने ले गा ऐसे सा शेन जावे तो रोड़ या कुको रे मीठा सुबह निकले ओ हे बिलो शेन भी निकले बुलो गाँव मारे बिलो ऐसे सा मा कोनी या मूवी लो मारा แต่ถ้าแบบนี้อ่ะจ้าตัวรู้สิช้องอ่ะแท้ๆอู้มั้ยอะไรจะบอกกูว่ากูไม่รู้แบบที่เดินมาที่อย่างกลางกูไม่อยากจะบ่ไปสิล่ะไอ้กิซาโอเคแล้วแหละกูกูเชื่อแม่ทาไปดิเคบอกกินอะไรอ่ะบ้ามาจริงๆไอ้กิซานี่แหละบ่เนาะไม่มีเลยหรอกกินแล้วไอ้ตัวกูก็ยังเอาไอ้เฉยๆกูไอ้ตัว哪里去了？去哪里？先我去看那里谁的，我妈到位了没？过年忙不忙？好。好嘞。哪里？辛苦了。还没到呢。到了哟。来看看，我给你拿个，你不要再笑。 我对娃儿的训练，你要不要看？要对家上学回来，给他好好的。可以，妈妈没有钱，但你看我是什么人？好呀，可以啊，都把你生在这儿哪里？ 那里边的路还可以，都吃不落，可以要住个。我因为那个都要了，没办法。我都是要吃不没还有嘛。早上，我也因为了，就是不来了。 那一天晚上，我都梦见了。那天梦见有个，过去过去的事情啊。那一天晚上，我也在吵架嘛。妈妈，你别哭了，我都是啥脾气大了。我说啥子为了嘛？那天我太有理解了，都把你念了。我一到早上，你家里。 就变成你个，哎，还有一个姑爷，就吃到了姑爷毛个，姑爷毛个，姑爷毛干嘛？俺们都把姑爷拉开开了，没皮肉出来了，姑爷不好，别吃药，姑爷给那啥前面属于伤害的，姑爷拉开开了。 那姑爷生在哪里嘛吧？妈妈，你妈老多空气吧，姑爷。你妈嘞？你妈嘞？人努力的，比如你妈嘞，人皮肤生老阿姐的。你妈嘞，这苦苦没嘛？你妈还会演去了？去打吧，姑爷。哎，你妈嘞，去了就掉个，妈嘞，那来差不多。 对俺年纪好，前龙站站的嘛，你看那里面说，还不容易嘛。行。你看咋的？你还够有余个嘞，是吧？对俺比娃里边，没来边嘞。现在不好嘛，比娃忙着买，所以余个了不？ 这个年纪有了，你也说你留下我们是不是故意去的啊？可以。
Kau ini sekarang apa usulnya? Ini jangan coba. Kalau dia tidak mau. Okay. Ah, mama ni ni je ha, kau ini hula lagi la. Ngah senja pi pi tuk dah lor, alu betul de. Ali, ngah caca sih ngah dah ngah mayung ni lah awak meh ha. Tapi, aku kau yang jauh pin aku baik tipu dia. Kau ni esok aku tahu kan ni dulu ber. Hutak, kau ni yang mama ni orang jadi doa. Kau ni yang kau kau beli aku pelar la. Hau deh. Aini orang tipu je kau ni orang ni. Mama ni orang aku cintai macam dia. Biar. Kung yin piyo lai de. Miyam yin dwe suyin atatang bimei suyin ta po la suyin ta ka li. Ma na liya kuchin yiyo mtwa di yu ha. Ma ro ba piyo ma nam diyo wa uke na ye. Ku di dain su lu shin. Ku hi ne ma ma miyan. Diyo na diyo ma kwe na in cha lu. Da yin ni ma du du ni bi. Nya kwe ma pao piya ni cha ta po la yin ke lai. Alu lo le ma hau wa. Kau ni memang mian lo, si saunya le, kau cendera macam jauh suara ngaji ni. Tapi, tapi tu kurasi le, baru kulai. Terus ni akan dia yang tu ni aro. Tiap hari ni mati aku lusi ni mula. Tiap kau tiap cendera mian lo ni nak cing ni mula. Kau nak apa mula ni pema ni mula. Cuma bapa ini terus sedih je yang ini zaman lah supaya. Hei, tanya sedih ibu ni, kami kerja nak umpian dia. Ni bawa kena ye, kau ni yang sekarang ya? Aman ni bawa lo yusa lo ya bapa lah. Ni dia cakap macam mana? Asal tak cipar ya, tapi kau ni sekarang ya jauh di sini ya. Konya, mama ni yang cello dia juga bima. Mama ni cikgu piamia gayu. Konya ni pertama aku piat awi. Nanti kalau dia juga ya bima, dia masih juga. Ayah dia pernah ni tahu tari beli. Aku tu ni nyalang awak aku kau miji. Mama ni mak ye no ika aku si gay bula sura. Tuan aku ni ni cincai bima pi gayu. Kau kau pergi bawa mereka. Tapi ya, kalau aku ni ni dek kan, ini nua aku kau ni dek kan. Ini nua mama ni ni dek buat kan ni dek dek. Eh hari ya, kau mai tahu tak mau lupa le? Ni biar hari ya, yuri bejana ni ni suruh aku bayar. Tapi macam, kau ni ni ni. Mama ni yang ni je, aku he malu. Tapi yang biasa ramam hau dah. Nen tang dia si dini, kau caca lagi pun dia mau ni ha. Mama ni, aku kau yang ni je upi ke mai soi na. Biar lagi sari mulung aku lu cek lu bau me. Kamu, aku cuma aku kau mama ni apa ma? Kau nak puni aku lo? Mama lu lau ha. Hello. Kena, kena beliau jauh ni ane. Kena ni apa yang nak beliau kena bawa malu. Kau kau siapa beliau hosan lagi dah. Kena ni nara yang jauh ni aku. Asal kau kau laju biar malah. Macam mana aku? Kena makan apa ni ane? Kena ni nara siapa beliau biar lagi mana? Asal dia beliau ni, kau kau ingat macam mana dia mana?
Dami nak aku. Kau ini aneh untuk cipar leh. Nanti cakap siapa tu yang ni nak? Tu je mau ha. Kami susu mac cakap deh lo biar yang si deh. Suah suneh ni bili. Mau la. ตะมี้โดเนี่ยวนี่แหละค้านเนี่ยเต่แหละค้านอ่ะยีนูอ่ะเมียนนี่แหละบ่เฮียไอ้นี่จังเต่ใจจังแล้วจังมึงล่ะส่งสิดาแล้วมาเลยค้านกูมาไม่ช่วยเว้ยไอ้นี่มาสิดาบ่กวย ก็เลยน่ะสวยแค่ไหนซื้อมาเป็นอะไรกันเนี่ยแค่นั้นก็ได้แล้วซะแล้วไม่ใช่กูนี่สิบตัวอ่ะถ้าบาร์นี้สิบดีอ่ะสิลูกครับพี่บ่าวกูเนี่ยแค่นั้นก็พาเปล่าได้ลูก คุณยิ่งจะคุกคุกเปล่ามาเอาสู้ยังไงล่ะแค่ไหนแค่ไหนสักเอาบาร์ที่เป็นเนี่ยเปล่าเลยจ้ะเลยกูว่าแค่ไหนเอาอยู่เปล่าหรอปะที่เช่นมาคุณยิ่งอันนี้ทำมาเขาหลุดเสียงตันนี่ฮะสุดหรอตู้เกี่ยวจะชั่งตัวได้สักอะไรอ่ะแค่ไหนเอาเสียงนี้เสียงมาสุดหรอกูว่าเปล่าเลยล่ะ เขียนแล้วกูยิ่งขยันชอบใจพิเศษเลยลูกมาเทียมกูเฉยมากูยิ่งเปลี่ยวตัวมีอะไรอ่ะแม่หนุ่ยยีไปลูกเขียนแล้วเช่นไงเขียนแล้วยังอ่ะปู่กูสุดละกูเสียใจเลยเขียนแล้วกูยิ่งได้กูเปลี่ยวอะไรลูกเขียนแล้วยังเช่นนั้นว่าปู่เรียกเจ้าตัวมากูก็ว่าสู้ยังลูกเปลี่ยวเลยละกูยิ่งพูดอะไรสักอะไรกู อันนี้เนี่ยมาท้ามาในแค่ไหนเนาะเข้ามาบีกูว่าอันนี้เนี่ยมาท้าเนี่ยสุดแล้วเลยกูนี่เบียดมีอะไรอันนี้เนี่ยมาท้าเราเปล่าแค่ไหนท้าสุดยิ่ง ก็นี่จะกูเปลี่ยนอะไรเดี๋ยวสัวตีจ้าตัวบีกูเจ้ากูนี่แค่เรื่องบาปเปลี่ยนอะไรอยู่เนี่ย
姑姑喂，姑娘把表表阿丽娜么谈来说，哎咯，姑娘把表来来了，看来我们明天了嘞。姑姑他们啥时候没么啦？看来到边边没呢。大姨姑娘哦，别念你嘞，都大人了嘿。先有嘛，先我那先买呀，明天就送你咯。姑爷，阿爷他送你多少里的大礼来没？但明天妈妈面嘞，先有这样的口罩几个里面，没什么不能拿。都没得嘞，妹妹有表叔呀。大姨姑娘有表叔呀，你别买来着。冇好大妹妹诶，怎么样嘞？妹妹有苦了没有？表叔被孤独压你啊，玩玩大你啊？怎么嘞呀？阿娟你们来啊，谁他表叔比亲戚爸的贵？当然，妹妹也敢讲的。看来，他们啥样嘞？妈面来啥样没？那啥的有妈面，比家了嘛，应该就啥来着没？那是我妈面三年没呢。到位的没？还没完呢。妹，阿叔，他们哥哥在他们屋头变皮了，没呢？到他们屋头。呀，姑姑，我那面来变多少钱？变多少嘞？阿拉好变不到的呢。别录了，看来过年送花饼，看来啊，过年送花饼，好了，哎呀，谁用我风扇炉？哥哥弄了，谁用来搞家了？谁用要着？你来养我娘呢？哥哥一会儿便过来给他。啊，看来娘没把礼品来放了，哥哥谁用便那边留下些肉来放呢？看来。这个时候，那没有来么表弄些不？阿拉看来没，那没有直接的表皮吧喏？不过可是用点多阿嘛。哎呀，娘回来了嘛？姑姑到了没？
င်ဆုံးပါပြီမမရောအင်မတန်မှချစ်ပြီအင်မတန်မှနေစတဲ့လူတယောက်ဒီကောင်ရဲ့ရှင်ကိုယ်လည်းတနိုင်တဲ့လောက်ပြုစုပြီးရွေးမမြဲရင်သူကံတလောက်ပဲပါလို့နေမှာပေါ့။တရားနဲ့လာဖြေပါနော်။ညမမအလားကြီးပါအောင်ညရဲ့မမအလားကြီးရပါအောင်။ဘာဖြစ်တာလဲ။မမညမမဘာဖြစ်တာလဲတည်ကြည့်ပါဦး။မမမမရေ။ငူပါနဲ့မြန်းရဲ့ကိုကြီးဆုံးသွားတာဝမ်းနဲ့ကြည်ခွဲရပါမယ်တပတ်ကပြန်တွေ့ချင်းမြန်းဖို့ကြွတော့တာပဲလေဘာမှအာမငယ်ပါနဲ့မြန်းရဲ့မြန်းရဲ့ပြန်မကူတရားလုံးရှိနေရပဲဟဲ့ရှိအဲဆုံးလိုက်ဟဲ့အခင်လိုက်ခင်မို့လဲအဲ့ချစ်ကိုမြန်းဘယ်လိုရနိုင်တော့မှလဲမြန်းရဲ့ဒီလိုဖြစ်မဲ့မန်းသာသိရင်ခင်လန်းကိုလက်မထက်ဖဲနဲ့မြန်းကိုကိုစောင့်ခဲ့ပါတယ်ခင်လန်းနဲ့သာလက်မထက်ဖြစ်ခဲ့ရင်ဒီချိန်မှာမြန်းနဲ့ကိုနဲ့စုံစည်းခွင့်ရှိနေပြီနော်မမမပြင်လို့မရတော့ဘူးနေနဲ့ခုလိုမျိုးနေနေရတာဟုတ်ပဲ။ညချင်းနဲ့ပေါ့မယ်။ခုလိုဟင်းနဲ့တူလို့နေရဖို့အတွက်ညမချစ်တဲ့ကိုညီတို့ညလက်ထပ်လိုက်သေးလား။ညရဲ့ခင်တဲ့အတိုင်းဖြစ်နေကြပါလား။ဟမ်မရှိတဲ့လူတွေမမငယ်ရှင်းပြမယ်နော်ဘာမှမရှင်းပြမယ်နဲ့ဘုဘဘုခင်လိုက်ရဲ့မရှိတဲ့လူဆင်းမလို့ပါလေရောက်တော့ပါလေခင်လိုက်ရဲ့လို့ပါလေနော်နေလိုက်တူတူပဲခင်လာမင်းမရောဘလို့လို့လိုက်တာပဲကကခင်လာခင်လာဘာဖြစ်တာလဲခင်လာခင်လာဘာဖြစ်တာလဲခင်လာအိမ်မမနေလဲလာမလို့ပဲခင်လာရဲ့ခင်ဗျအိမ်မဆိုးရင်မနေရတဲ့နဲ့ဟာရွှေရဲဆွနေပါလားခင်ဗျခဏလေးတော့ကိုကိုခင်ဗျကြည့်လိုက်မယ်နော်ဟဲ့နော်ဟုတ်တယ်ကစေတော့လေနော်ခင်ဗျတို့ကြည့်ရတာမေမေနဲ့ကိုကြီးဆုံးတော့ဆေးဆွေးပြီးတော့အိမ်မဆိုးရမှန်းနေရတယ်နဲ့ဘာမှမချောက်ပါနဲ့ခင်လေးကိုကိုရှိတယ်နော်ခင်လေးပြန်အိမ်လိုက်ကိုပတ်ထားပေးမယ်နော်ခါရဲတော်တော့မှကိုကိုအံ့ဩတာပြောချင်တာခင်ဗျမင်းမေရွက်ကိုကြီးမှဆုံးသွားပြီတော့
你那姨妈，慢慢年纪要在训练下去。你那过很年轻了，努力些。过年不要到这家就跟我家比嘞，那爷奶嘛素质像素呢。哥哥那妈妈呢就住心里嘛啦，哥哥他们啥也亲嘛。妈妈呢给有的在那心里苦悲你们啦，哥哥我小妈心里也亲嘛。妈妈咩咩教你们啦，那有谁的那边我妈都开始教你啦。后天家门弟妹们，咩路来瞧你也提拔不了。你都尿高，妈出来了。妈妈让我们出发，提路娃呗。以前的看俺表的路娃哩，都尿高，谁也帮你们教家务啊？这边俺们拿路娃，哥哥啊，妈妈尿给又塞你啦，陪妈陪你啦，我还没看奶我。哥哥吃的我陪了没陪奶。哎呀，老汉，过去年年来哩，生多了个也是你，没意思了，给又塞我当我的新娘哩。他们地了没好保护，我地吧嘞。俺那边都啥吧？俺们妈面有七八嘞。他们，哥哥妈妈面给有三百二五啊，我三个那么看奶奶。俺那老年老爸子也呗。过去年嘞，妈妈面没他来的不？皮王皮妈妈。啊，皮王爷爷啦，阿娇啦，让俺们地有哈。他们。都是你要搞的钱弄啊！哎呀，我切开家的衣架好呢，看不登录了，怪到家哪里？啊，不，这一年嘛变对了，就住你家了。俺老王俺有不浪费了哈。你来说那么热闹，我看来，你那一块你去吧啦。我可以来三五六幺吧，不行。吃多，过年看见是不是就来的早？你那嘛的跟新年没那个呢？啊，表来干那那耶？过过来等你嘞，不老等我打来么嘞？对我爷爷阿杜爷爷个，十八六万片的，阿那边木来了吧？木来了是为买路，他这里弄好吧？嘿呀哩，到达我，红的那边白马的嘞，到达谁个太阳里是干呢？好多了吧？喂。要不要进来？姑娘嘛的，姑娘心里有一个呢。老，妈妈娘嘛，姑娘心里有。好了，我再进来。姑娘也认得你啊，可是当俺老亲。之前妈妈没那故意大心，被老丈母娘打来讲来过啊。看来我娘来救下来帮忙，哥哥的那个那个为什么没成功呀？是咯，娘掉在水里嘛，走路。提前嘛啊，啥人到达你家来呐？啊，工人救下嘛，骗嘛的，啊？干娘，看那把干拿来哦，啊？娘，我你也把啥人的嘞？啥人拿钱掉了？弄我阿妈来。我这边也别顾过人，到我来没得了。下来，下来，你们，别别别别，站起来先坐啊。
မင်းအရက်တော့လိုက်လို့ဘောမူးသွားတာနဲ့မင်းအခုလိုဖြစ်နေရတယ်ဟောပြီးမသွားဘူးကွာမူးယုံနဲ့အရာရာပြောင်းနေမသွားဆိုတော့မင်းလည်းအုံတော့ရှိရတာကွာဟဲ့ကြည့်ကြကြစဉ်းစားပါအခုငါ့ဘေးမှာငါ့ဘဝအရင်တရောစင်ရှိပါတယ်ဆိုတော့ငါ့မမေရောကိုကြီးမှမရှိတော့ဘူးကွာဒီကြားလဲခင်လာရလဲဘာဖြစ်နေမှန်းကိုမသိဘူးမအားပေါ်တဲ့ကိစ္စတွေအကုန်လုံးစန့်ကျင်ပြီးတော့ဟောဂယုပဲမဆိုင်တို့လို့အရေးပဲမလို့တို့လို့လည်းငါကတော့ကြရမြားနေချင်တယ်သူကတမောက်ပါမင်းသူ့ကိုဘာများလုံးမီပြောမိသေးလို့လဲဘာမှကိုမလုံးမီပဲပြောမိပါဘူးခွာအဲ့လိုမပြောမိအောင်လည်းငါဘက်ကဂယုဆိုင်ပြီးတော့ပို့နေခဲ့တာခင်လာအခုလိုပြောင်းလဲလာတာဘယ်ချင်းကစပြီးဖြစ်လာလဲဆိုတော့မင်းသတိထားမိလားအဲ့လာကိုကြီးမဆုံးခင်တော့ငါပဲကွာအဲ့နေရကျလဲကိုကြီးကိုတမင်းသွားပို့တယ်သူစင်းရော်နေပြန်လာတော့အင်းကိုတမင်းပြန်လာပဲနဲ့နန္ဒာတို့အင်းကိုသူသွားတယ်အဲ့နန္ဒာတို့အင်းကနေပြန်ရောက်ခဲရအခုလိုပုံစံမျိုးဖြစ်သွားတာပဲပြီးတော့သူအဲ့နေရငိုလဲငိုတယ်ကွာနန္ဒာကဗာများပြောလိုက်လို့လည်းမသိဘူးနော်။နန္ဒာကတော့ငါတို့နှစ်ယောက်ချင်းမှာဘာမှပြောစရာအကြောင်းကိုမရှိဘူး။ဒါဖြင့်ကိုငင်းကမင်းနဲ့မြန်းအကြောင်းပြောလိုက်လို့များလား။ငါလည်းအဲ့လိုပဲထင်တာ။အဲ့ဒါကြောင့်ငါခင်လဲကိုအဲ့နေရမေးကြည့်သေးတယ်။ခင်လဲကငါ့ကိုအနောက်တော်မလို့တဲ့စကားတွေပြန်ပြောတယ်ကွာ။ဒါဆိုရင်တော့ခင်လန်းရဲ့ရင်ထဲမှာမြန်းနဲ့ပတ်သက်ပြီးတော့ကိုငိမ့်ဆက်ခဲ့တဲ့စူရီချောင်းဝင်နေပြီကွာအဲ့တော့မင်းတူနဲ့ပွင့်ပွင့်လေးလေးနေပြီးရှင်းလိုက်မှခင်လန်းရဲ့ရင်ထဲမှာရှင်းသွားလိမ့်မယ်ဟာကောက်ထို့ထူပူနေရပဲကွာအခုချိန်မှာမြန်းနဲ့ပတ်သက်ပြီးတော့ငါဘက်ကမောင်နှမလို့သဘောထားမိကူညီပေးနေတာပဲရှိတယ်တခြားဘာမှမရှိဘူးအဲ့တော့ခင်လည်းဘက်ကအများဆုံးနားလည်ပါစေလို့ဆုတောင်းနေရမှရှိတော့တယ看着你来姑姑看着那是刚就想写看着姑姑把片你来妈妈片把我表你来跟着她写你来片来我看来看着姑姑片你来姑姑弟弟姑姑找妈妈来看来姑姑我老师现在刚有事情吗ခင်လဲအခုလည်းကိုကိုရှောင်နေရမှာမဟုတ်ပါဘူးခင်လဲဖျားရှိကိုပြီးစိတ်နေရပါမင်းမင်းနဲ့ကိုငင်းတော့လဲဆူတောင်းပေးရဲ့ပြီးတော့ချစ်တဲ့သူတွေညားကြပြီအလိုမပြည့်တဲ့သူတွေအလိုဆန္ဒပြည့်ဝကြပါစေလို့ဆူတောင်းပေးတာဒီမဟုတ်ခင်လဲခင်ဗျားအလူစားနေမပြေရအောင်ခင်ဗျားတို့ဘာတွေလဲလိုအပ်နေလို့လဲကိုကိုပြောတယ်ကိုကိုဘာလို့ပြေရအောင်ကိုကိုကလုတ်ပြီးမှတေးကြတာအဲ့ဆိုအိမ်ခွဲနေရအောင်ကိုကိုဟာအိမ်ခွဲနေမယ်ဟာခင်ဗျားရေအိမ်ခွဲနေရအောင်အခုဒီလက်ရှိအိမ်ကဘာဖြစ်နေလို့လဲပြိုဒီချင်းမှာမေမေရောကိုကြီးရောမရှိတော့လို့အင်းကြီးကချက်ကက်ကက်ဖြစ်နေတာပြိုဒီအိမ်မှာနေစရာရတဲ့အခြေအေးပဲအဲ့ဒါကိုခင်ဗျားဘာဖြစ်လို့အိမ်ခွဲပြီးနေကြရတာလဲခင်ဗျားကကိုနဲ့နှစ်ယောက်တည်းပဲနေကျင်တာလေခင်ဗျားခင်ဗျားမြန်းနဲ့
စကားတွေဘာတွေများများထားသေးလားမများပါဘူးများတဲ့အကြောင်းလည်းဘာမှမရှိဘူးအဲ့ဒါဆိုရင်လည်းခင်လိုက်ရဲ့ဘာဖြစ်လို့မြန်းကိုတယောက်တည်းခွဲပြီးထားခဲ့ခြင်းရတာလဲအခုမြန်းမှာကိုကိုချင်းရနဲ့စိုးသွားပြီပြီးတော့ကိုဝင်းကြီးနဲ့ဖြစ်နေရလေအကိုကိုကိုနဲ့မမမြန်းကိုဝင်းကဘာဆိုင်လို့လဲခင်လိုက်မင်းဘယ်လိုစကားမျိုးပြောလိုက်တာလဲရဲကကိုကိုရဲ့မိသားစုဝင်လေပြီးတော့ဒီချိန်မှာကိုကြီးကတော်တော်ဆုံးထားတာကိုကိုတော့မဆောက်ရှောက်ဘူးသူကဘယ်သူကဆောက်ရှောက်ပါလဲပြီးတော့မြန်းကစွေမျိုးသားတင်လာတခြားမှာရှိတာမဟုတ်ဘူးဟုတ်ပါပြီကိုကိုကလိုရာပြောဆိုလို့ခင်ဗျားပြောတာပါကိုကိုမလုပ်ပေးနိုင်ဘူးဆိုလဲထားလိုက်တော့ကောင်းပြီခင်ဗျားကတိတ်ကိုစံသားရှိတယ်ဆိုလို့ရှိရင်ကိုကိုမဖြစ်ဖြစ်အောင်စီစဉ်ပေးပါဦးအဲ့ဘက်တခုတော့ရှိလိုက်တယ်တော့ကိုကိုရဲ့ဝတ်ရှော့ကဒီချန်ထဲမှာပတ်ထားတာဝတ်ရှော့ရှိနေတဲ့အတွက်ကိုကိုဒီလိုနေတိုင်းတော့လာနေရဦးမှာနေပါစေကိုကိုခင်ဗျာမပြောင်းတော့ဟမ်ခရီးလေးမမများအုံးစင်းရေးတောက်ဖို့ဆိုခွက်ခိုင်းထားတယ်သူကဘာဖြစ်လို့အုံးစင်းရေးတောက်ရလဲဟုတ်ကိုလေးပြောတာကတော့ကိုဝင်ဆောင်တဲ့ကအုံးစင်းရေးတောက်ရတယ်တဲ့မမလေးမမရှင်နောက်ကလုံးရှိသေးရမလားဟုတ်ရှိတယ်ဒီအုံးရည်ကိုခင်လန်းခန်းနဲ့ခုပို့ပြီနော်ဟုတ်မမလေးဟုတ်နောက်တစ်လုံးကလည်းလေမနေ့ပြန်ကြမမမြန်တော့ဖို့ဆိုကိုလေးကခြံနိုင်ထားမနေ့ပြန်အတွက်ဆိုရင်လည်းခင်လန်းကပတ်စံလာယူပြီးထက်သွားဝင်လာဟုတ်ပြီလားဟုတ်ဟုတ်ဟုတ်ကဲ့မမလေးမမမြန်အတွက်ဟာလေအောင်စင်းကြီးလေကိုလေးကမမမြောင်ပေးခဲ့လိုက်တာ။အော်တော်ပြီကျွန်တော်တောက်တော့ကိုလေးကကျွန်တော်ကိုတိုက်ပြင်တိုက်ရမယ်လို့မှားထားတယ်မမမြောင်။ရရဲ့ဟေးကိုကျွန်မပြောလိုက်ပါမယ်။မမပြန်ယူအောင်အော်နောက်ဆိုရင်ဟေးကကျွန်မအတွက်ဘာပဲလုပ်ခိုင်းလုပ်ခိုင်းမမကိုလည်းမလုပ်ပြပါနဲ့။ကျွန်မကကျွန်မလည်းပါမယ်။ဟုတ်ကဲ့မမ။မနက်ခင်းလန်းရှိတာမသိဘူးရှိတယ်အာမလည်းပြန်လာတော့လားမဟုတ်ဘူးမနက်ဟိုနနကလေမကောင်းလို့ဝဲချော်လာပြန်နေတဲ့ခင်းလန်းကလည်းမတွေ့ရကြတာတွေ့တာအော်ရှိရင်မဘာလုပ်တာဟင်းမနော်သူစီလာပဲအပြစ်ကြနေတယ်အကြည့်ကဲစကားပြောကြနော်နနတို့မအေးတိုက်လိုက်မယ်ဟုတ်ကဲ့ပါเฮ้ยมาซาตัวนี้นี่น่ะบลูขึ้นเนี่ยแหละนี่มะม่าเนี่ยเนี่ยอึดไม่ปี้อยู่ล่ะบ้าผิดป่าวอ่ะบ้ามาไม่ผิดตาสรเลยอ่ะนี่น้องเนี่ยเอาจิอ่ะตะเมียวอยู่เว้ยโอเคแล้วโคตรเป็นซะแล้วနော်နနဝရခိုင်းစားတော့ပါလားစားနေလိုက်အောက်မှာမမြန်ရှိရဲသူခုပေးလိုက်မယ်အဲ့ဆိုခင်ဗျားမစားသေးဘူးလားမစားသေးလို့မစားသေးဘူးဟင်မစားလို့မစားသေးဘူးလုံနေတယ်လေနင်ကအရင်လုံးမဟုတ်တော့တာခလေးနေပြတော့မယ်စားချင်တယ်စားလိအိတ်ချင်တယ်အိတ်ရရဲခင်ဗျားရဲ့နော်နနဘာပြောလိုက်တယ်ခလေးနေပြတော့မယ်ဒါဆိုရင်ခလေးမှာကိုဝင်ရှိနေတာပေါ့ဟုတ်တယ်လေကိုဟင်းမသိဘူးလားခင်ဗျာနင်ကိုဟင်းကိုမပြောပြရသေးဘူးသူတို့ဘာမှမပြောနဲ့တာခင်ဗျာ
ဘာဖြစ်လို့အဲ့ကိစ္စကိုမပြောတာလဲကျွန်တော်ဒီအရေးကြီးတဲ့ကိစ္စကိုဘာဖြစ်လို့ကိုအတိမပြရလဲခင်လဲဟမ်ဘာဖြစ်လို့မပြောတာလဲဆိုတော့ပြောမလို့ပြန်လာတဲ့နေ့တုန်းကရှင်မမမြန်မာကိုကိုရှိနေတာကိုအယံပျော်နေတာကိုမြင်လို့မပြောတော့တာလေအဲ့ဒီကျွန်တော်ကဒီမှာဘလောက်ခံစားခဲ့ရလဲရှင်မသိဘူးမလားဟမ်ကျမလေးအမြဲနောက်ရောက်ပြီးဒုတိယဖြစ်နေရအောင်ရှင်သိရလားခင်လန်မင်းဘာစကားလေးချက်ပြောနေရလဲဟုတ်တာပြောလိုက်တာလေရှင်တာဝန်နေပို့နေမှာဆိုလို့ဟိုဘက်ကိုဂယူဆိုင်လဲကျမရင်းနာအောင်မယ်ကျမကိုဂယူဆိုင်ပြန်တော့လဲရှင်မျက်နှာပြက်နေရမှာဆိုလို့ဟာအတိတ်လည်းမရှိတာခင်လန်ရဲ့ခင်လန်နဲ့မျက်နှာဆိုတာပြင်ဆင်လူတွေမှမဟုတ်တာခင်လန်ကိုကိုချစ်လို့တရားဝင်ယူထားတဲ့ကိုကိုရဲ့ဇနီးလေကိုကိုမျက်နှာဂယူဆိုင်တယ်ဆိုတာမှန်တယ်ဒါပေမဲ့အဲ့ဒါတယောက်တစ်ဖြစ်နေတဲ့သူ့ရဲ့ဘဝကိုတနာပြီးတော့ဆန္ဒဆင်းနေကိုကိုကဂယူဆိုင်ခဲ့မိတာဘလို့ပဲဖြစ်နေဖြစ်နေခင်ဗျာကိုကိုရဲ့တရားဝင်စင်ကြီးလေခင်ဗျာမကိုဝင်ရှိနေရဆိုတာကိုကိုတည်နေတာဗောကိုကိုလည်းရှေကုန်ချင်တယ်ကိုကိုလည်းပြောချင်တာဗောခင်လေဟုတ်တာကခင်ဗျာလေနင်ကလည်းခလေးဆန်လိုက်တာမသိဘူးမသိဘူးဘဝနဲ့ရပဲငါတည်ငါဘဝမှာအမြဲသူတရားနေရနေနေနေရပါငါရင်နာလို့လို့ပါလေဘာလို့လဲ။ဘာလို့လဲ။ဘာလို့ဖြစ်နေမှာလဲ။နော်။ကိုကလေးကိုစတားလည်းမဟုတ်ဘူး။ခရီးမဆိုင်တာလည်းမဟုတ်ပါဘူး။ကိုဘက်ကပြက်ကွက်မှုတွေရှိခဲ့တယ်ဆိုလို့ရှိရင်ကိုကတောင်းရပါလိမ့်ခင်ဗျာ။နော်။ပြီးတော့အခုခံလမ်းပါလေ။ရန်တွေရှိနေပြီပဲကိုကိုမြေသားစုတွေတို့ရွှေရွှေနေစားရအောင်ခင်လာရဲ့နော်အခုဒီနေ့ဖြစ်ပြတည်းကိုကိုဘက်ကနေလည်းနောက်တစ်ခါထပ်ပြီးမဖြစ်စေရအောင်ကိုကိုကြည့်ပေးပါလေခင်လာရဲ့ဒီနေ့တော့ဒီခင်လာမေးပါပါမယ်မမေနာနာတောင်းမှာလားမမေရပါရဲ့နာနာမမေတခုလောက်ကူညီပါလားပြောပါမမေဟိုနာနာပါကူညီပေးရမလဲလေမမေအင်္ဂလိပ်ကနော်မအားဝစီစီပြောနော်ဒီကိစ္စအဲနော်ဂျူင်းတိဝစီနော်โอเคစေချပါဟာစီမကောင်းလိုက်တာနဲ့နာရဲ့အမမြန်ကကြောင့်ဒုက္ခရောက်ရတယ်အခုဆိုရင်လေမမမြန်ကိုဝင်ရင်းနဲ့တယောက်တည်းဟိုမရှိပါဘူးရှင်တော့ဘယ်တော့တော့ဒုက္ခရောက်နေလဲမသိဘူးနော်မင်းဟာလေလုံတုံးပြောတော့ကတော့ကလေးလေးလိုပဲပြီးမှပြန်ပြီးဝမ်းနေနေဟုတ်ပါရဲ့မဟာလေကိုကိုချစ်လို့ကိုကိုရဲ့အချက်တွေကိုတယောက်လေးပန်းဆောင်ရလို့ခုလိုမျိုးဖြစ်ရတာပါနန်းနာနန်းမမမြန်နဲ့တွေ့ကြတယ်မမမမြန်စီပို့ဝေးပါရဲ့နော်မဟာမင်းကိုချစ်လို့လို့ခင်လဲယူနေတာပါ तू ကသူ့ကိုပဲချစ်စီခြင်းနဲ့ဂယူဆိုင်စီခြင်းကျင်နာစီကျအဲ့ဒါကြောင့်မင်းကမြဲကိုယူဆိုင်တာ तू ကမလိုလားအကြောင်းရတော့ဒါဒါတော့ဒါပေါ့ကွာဒါပေမဲ့အခုဖြစ်သွားခဲ့တဲ့အကြောင်းတွေကြောင့်ညံအိမ်မောနေစီမီတယောက်တည်းသွားနေရတာဘာလုံးဝစိတ်မကောင်းဘူးကွာမြန်းဆုံးဖြတ်တာမှန်ပါတယ်ဘာဖြစ်လို့လဲဆိုတော့မင်းတို့နှစ်ယောက်ကတကယ်လဲကြီးစားရဖြစ်ခဲ့ကြရတယ်ကိုငိမ့်ဝင်ရှုပ်လို့တာမင်းတို့နှစ်ယောက်ကွဲခဲ့ရတာလေအဲ့တော့ဉာဏ်အနေနဲ့ဉာဏ်စာတွေကိုမစုသေးခင်ဖျက်ရှားပြစ်လိုက်တာလို့ပဲငါထင်တယ်။နင်းရလဲကွာ။အဲ့စကားကြီးကိုသုံးချင်မလို့ပါဘူး။ငါ့ဘီမှာကိုခင်လန်းရှိနေပြီ။ပြီးတော့ဉာဏ်ဆိုတာလေကိုကြီးရဲ့ဇနီးလေ။ငါရဲ့မကြီး။မိသားစုဝင်တယောက်ကိုဆောက်ရှောက်ရမယ့်တာဝန်တစ်ခုရှိတာလွဲလို့ငါစိတ်ကအရှင်းကြီးပဲကွာ။တခြားစိတ်ကမှဘာမှမရှိဘူး။ပြီးတော့ပြောမဲ့တာပြောတာပါ။ခင်လာလည်းမြန်းကိုချစ်ရှာပါတယ်အခုလိုမြန်းအိမ်ပေါ်နေဆင်းပြီးတော့တယောက်တည်းသွားနေတာဟုတ်ခင်လာလည်းစိတ်မကောင်းဖြစ်နေအမှန်ပဲအဲ့ဒါငါသိတယ်
ဟေ့ဘွာဒီကောင်မလေးနဲ့လည်းဖြတ်တော့တာ။ဟောဟေ့။မင်းနဲ့ဉာဏ်ကိစ္စကိုခင်လန်းကိုကိုယ်ဝင်လင်းပြောပြီးတော့ရှင်းလိုက်ရော။အဲ့ဒါဆိုရင်တော့အားလုံးရှင်းသွားလိမ့်မယ်လို့ငါထင်တယ်။မဖြစ်နိုင်ဘူးခင်ဗျာ။ဘယ်နည်းနဲ့မှမဖြစ်နိုင်ဘူး။ဘာဖြစ်လဲဆိုတော့အခုချိန်မှာခင်လန်းကငါ့ရဲ့ကိုယ်ဝင်ကိုလွဲထားရတာလေ။ပြတော့သူရဲ့စိတ်ကိုမင်းလည်းသိတဲ့အတိုင်းပဲခလန်းစိတ်ကတအားကိုခလေးဆန်တယ်ပြတော့တဝင်လဲအယမ်းတူတတ်တယ်သူ့ရဲ့စိတ်ထဲမှာတန်တရားရှိတဲ့အဆင့်နဲ့တော့အခုတော့ဒီဖြစ်ပြသွားတာပေါ့သူ့ဒါအမှန်တိုင်းဖွင့်ပြောလိုက်မယ်ဆိုရင်ဘယ်နည်းမှကောင်းလာစရာအကြောင်းမရှိဘူးအေးပါပါအားလည်းအကောင်းဆုံးဖြစ်မဲ့နီလန်းတကူကိုတေချာစဉ်းစားအောင်ပါပခင်လေးမလိုပါဘူးမမြင်မှရှိတယ်ယူပါမမေမမမြင်ရင်ခင်လေးရမ်းစိတ်မကောင်းဖြစ်မှာယူပါတော့မမြင်နော်ဟုတ်တယ်မမမြင်ရေခင်လန်းကလေမမမြင်အင်အားပြောင်းသွားပြီတရားလေတမန်မှန်တူတူတည်းနဲ့ဖြစ်နေတာအခုလည်းသူ့တင်းခေါ်ရတယ်လေနန္ဒာကလိုက်ပို့ရတာဘာမှစိတ်မကောင်းဖြစ်ပါနဲ့ခင်လေးမမမြင်တော့အခုဟုတ်လည်းမစားခင်မှာခင်လန်းတော့မမမြင်လေမင်းကမရှိရင်မျိုးစလိုက်ပါဦးဟုတ်လားဟုတ်တယ်ဒါဆိုပတ်စပို့တွေကစားရီလောက်အောင်မှာပေါ့နော်အခုတော့စလုပ်နေပြီခင်ဗျာခလီယာခလီယာမမေဒီမှာမင်းသားမယ်ဘာလို့လဲဆိုတော့ဗီဇာရရလဲကြောင်းပါလေမမေဒီမှာနေရအဆင်ပြေရလားရင်ဟုတ်မမကိုကိုကိုပြောပြောလွတ်ပေးလိုက်မယ်လေမဟုတ်ပါဘူးခင်ဗျာရေမနေ့မနေ့ကဆင်းနေရနော်ဟုတ်တယ်ဘာမှအားမလာနဲ့နော်လိုရာရှိရင်ခင်ဗျာကိုပြောနော်ဒီမှာခင်ဗျာရေဒါနာလေအားကိုရတယ်ဒါဖုန်းနံပါတ်ပေးရတော့အချိန်မျိုးတို့နှမ်းပြီးခေါ်လို့ရတယ်ဘာမှဆက်မပူနဲ့နော်ခင်လန်ငါကလေအခုမြင့်တငယ်ချင်းမဟုတ်တော့ဘူးမမမြန်ညီမဖြစ်သွားပြီမိမအဲ့ကြောင့်ငါစီမလာဘူး။ငါမှတော့လေနေယောက်ျားယူတော့မှမလို့လုပ်တယ်များနေပြီချင်နေရ။တော့ပါပြီဟဲ့။ငါကလေနင့်ကိုကြည့်ရတယ်လေအပြိုကြီးလုပ်ဖို့ပဲစိတ်ကူးတော့တယ်သိလား။ခင်လန်းမမြန်တဲ့စိတ်ထဲမှာဘာမှမထားနေလား။မမြန်ခင်လန်းကိုမြမရင်းနေတယ်လို့ထင်တာ။ကိုယ်ကလည်းကြိုးစားအောင်။ခင်လန်းကမမြန်တဲ့တလားတော့ပဲနောက်ကျလာမလား။ဟုတ်ကဲ့မမဆိုင်နော်။ကြည့်ပါဦးခင်ဗျာ။ခင်လန်းမျက်နှာလေးကလေအရင်ကတော့ပုံပြီးတော့လှူလာ။မဟုတ်ပါဘူး။ခင်လန်းသိပါရဲ့။ခင်လန်းကြိုးရင်းဟုတ်တယ်ခင်ဗျာ။အဲ့ဒါပေါ့ခင်ဗျာရှောက်ပြောတော့ကြိုးမှုနေတယ်ကြိုးမှုနေတယ်။ဘုရားခင်ဗျာအနေနဲ့ဖြစ်နေပြီလား။ဟုတ်ပါလေဘုရား။ဘုရားမင်းကလေးလိုချင်တာလို့ရုပ်ရှင်ရဲ့နဲ့ယောက်ျားလေးမျိုးတော့တယ်လို့ပြောရတာ။ခင်လန်းရဲ့ကုကုကသဘောပြောတာပါ။အာယောက်ျားလေးပဲမွေးမွေးမိန်းကလေးပဲမွေးမွေးကိုကိုရဲ့ရှင်သွေးပဲလေကိုကဘာလေးပဲမွေးမွေးချစ်မှာဟောခင်လာကိုကိုလိုချင်တဲ့သမီးလေးပဲမွေးပေးချင်တာခင်လာညာလေးပါတော့ကဲအဲ့ဒါနေခဏထားလိုက်ခဏနေလို့ရှင်အဒရာဆောင်ခဲ့ရတော့မှာအဒရာဆောင်ခဲ့လို့ရှင်ယောက်ျားလေးကမိန်းကလေးလားဆိုတော့ကွက်ကွက်ပြပြကိုတီးရတော့နော်အဲ့ကျမှပဲဒီကိစ္စဆက်ပြောမှာဟုတ်လားခဏလေးနေနော်ခင်လာတော့ပါလားအာဦးစီလာပြရလားဟုတ်တယ်မမေမမေလည်းဒီဦးစီနဲ့ပြရဟုတ်တယ်ကဲဆက်လိုက်တာနော်
เนี่ยนี่ก็เหรอเจ้าเลยคลีเหรอคลีได้ก้าวเลยอาจารย์สาวน้องยังพี่ตาเลยเล่นกันเลยเนี่ยอ๋อฮัลโหลเข้าใจคลีแล้วเหรอคลีแล้วอ่ะคุณมาเลยอ่ะปะอ๋อคลีแล้วมาดีเลยจ้ะคุณว่าจะมีเมย์ไม่รู้จะไหนทำไมคุณน่าจะจ้างให้มุ้ยมาเลยดีเลยจะจ้างให้มุ้ยน้องช่วยมาอ๋อดีแล้วแม่ ฉันเอาเนี่ยเขียนอะไรอะไรโอ้เขียนเลยว่าพาริมุ่งมาสู่ยอเล่ามาจ้าล่ะโอ้เอ้าเราอยู่ละทีแรกเลยเราจะเล่นมุ่งอยากกูรู้หรอเก่ามาทำไมคุณว่าไม่เคยรู้จะไหนเขียนอะไรเอ้ไม่เคยรู้ไม่เคยรู้จะไหนไม่เคยรู้ว่าชื่อมาบ้าหรือเกิดมาเป็นแบบนี้เนาะเขียนอะไรไม่รู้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 อะไ
好不好给来我哥哥要找你也吃我们家面上的地上都没了吗是不是来给你了嘿来路亚也来吧爸爸给来了阿西妈妈看见不如听我来了有的他们都看了我哥哥不不能连标标了的哎呀把谁从家去了的这个路面我看了对面他说看了来不被妈妈妈妈看了标标了妈妈你要看了把我这个把老给我塞钱塞路亚的他没劝着你那个哥哥没把他这个也不行啊看了呀看了来看了啥来的看了哥哥妹妹你还都看要你要对路线哥哥你哪对多少了啊哥看了肉你也不玩了哥哥没感觉就在他配表上的妈妈妈的路骗你的哥哥呢哥哥配表了谁说没听表哥哥哭了没肉呢哎家妈看了那哥哥呢对没看了啊看了年年不得了路线把别人哭了不在路里骗你的脸是吧哥哥谁我们身上的肉哥哥们身上的肉是哥哥表来的看了闹鬼吗哥哥妈妈年年就就被别人身上没别没对呀没对谁的不哎呀呗不如别来奶奶这老话都不要了妈妈你在英国路快要没了快些不断的路那些哎呀那么多妈妈路那那我很红色的过来了我不妙啊我妈妈妈你我快些跟我们认识你我可别别这老爸妈那么说嘛你那现在打招呼我看某某吧我这都要办吧都要家这都要送到吧我别的都是努力工作来的没干嘛别你家了妈妈没把屁股了在姨妈帮我回来吗
အဲ့ဒါခွဲစေဖို့အတွက်မိသားစုနဲ့တရားရရဲ့လက်မှတ်ပါမဖြစ်မှာဆိုလို့ငါကိုဟင်းဖုန်းဆက်ပြီးခေါ်လိုက်တာ။ဟေးပေါ့လေဒီမားလည်းဆွေမျိုးစုလိုကိုကိုပဲရှိတာ။မမြင်တနာပါတယ်။ခုချိန်မှာကိုငိမ့်လာရှင်သူအားရှိမှာ။ဟဲ့ခင်ဗျာဘယ်နဲ့ဘယ်လိုလုပ်သိပြီးတော့လိုက်လာလဲ။ဝှက်ရှော့ကောင်လေးကပြောလို့လိုက်လာ။မနက်ညတတိရှိပါရဲ့ခင်ဗျာအဆင်ပြေတော့မှာပါနန်းနာမနက်ညမွေးရအဆင်ပြေအောင်လို့ငါခွဲစိတ်ခံရှိမှအင်ကူလီမာလာတော့တော်ရွပြီးပါအောင်မနော်ခင်ဗျာခင်ဗျာအင်ကူလီမာလာတော့ရလို့ပါရတာပေါ့ရအောင်ကြက်ထားတာလေခင်လန်းမွေးရင်ကိုယ့်အကူရွတ်နိုင်အောင်လို့ကိုကရမှာမှမဟုတ်ပါဘာဖြစ်မကိုရပဲမဟုတ်ပါဘူးခင်လန်းရဲ့ကိုကလည်းကိုအင်္ဂလိပ်မှာတော့ပေါ့ကြက်နေပါလေဟိုအလို့မရသေးတာတခုပဲရှိတယ်ဟိုဘာမှမဟုတ်နဲ့နော်ခင်လန်းမွေးတဲ့ချိန်ကျလို့ရှိရင်ကိုကအပြန်နဲ့ရွတ်ပေးမယ်ဟိုအခုတော့လေမြန်မွေးတာပြောအောင်ခင်လန်းရတယ်ဆိုတော့ပြီးရွတ်ပေးလိုက်ပါဦးခင်လန်းရဲ့နော်လာဆောင်လို့ရပါမယ်မမရဒါစမုံလဲတဲ့မမရခင်လန်းအတွက်ကြိုးလုပ်ပေးထားတာရှူပေးရတယ်တဲ့အကျော်တတာတို့ဘာလို့ပျောက်တယ်မမရှူကြည့်လိုက်နော်ကိုကိုနဲ့နန္ဒာတို့ကမှစားဖို့တောက်ဖို့တောက်ဝေကြတယ်အော်မမရဆင်းရောဘယ်လိုဆင်းရမှာလဲကျွန်မချက်တော့မှာလေဆင်းရတယ်မမင်းမမင်းဆေးရွာစီရင်ခင်လန်းတို့ရင်ပြန်လာခဲ့ပါလားမမင်းလည်းသွေးနှုတ်သားနှုတ်နဲ့ခလေးလေးလည်းနူးနေနေလေးဆိုတော့ခင်လန်းစိတ်မချအောင်မမင်းပြန်လာခဲ့ပါနော်ဒီမှာခင်လန်းရဲ့ခင်လန်းမမင်းချစ်တဲ့ဇမန်ကလေးမမင်းလည်းခင်လန်းကိုချစ်ပါတယ်你要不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 你要ဟုတ်တယ်မမမြန်နဲ့ကိုကြီးရဲ့အကြောင်းသိရောမရမ်းစိတ်ထိခိုက်ပြီးနိုင်ငံရောက်ပြေးထွက်သွားတာကိုကိုကြီးဆုံးသွားတယ်ဆိုတဲ့တည်းကြတော့သူမမမြန်ကိုရင်းမဆက်တယ်လာတယ်မမမြန်ကိုဆောင်းရှောက်ပြစီမမမြန်လည်းစင်နာရစီရောလို့ပဲပြောထားတယ်။မမရတော့လေ။ကိုငင်းရဲ့ရင်သွေးလေးနဲ့အတူဘဝကိုရှေ့ဆင်းရင်ဆိုင်သွားမယ်လို့ဆုံးဖြတ်ထားတယ်။ဟုတ်။မမရခင်လန်တခုလောက်မေးလို့ရလား။မမရစိတ်မဆိုးပါနဲ့နော်။မေးလေခင်လန်။ဟုတ်။ကိုငင်းကပြောတယ်မမရဲ့ငယ်ချက်ဟာကိုကိုတဲ့မဟုတ်ပါဘူးခင်ဗျာရေကိုကြီးရလေမမရကိုသက်ရှင်နေတော့နှိပ်စက်ခဲ့တာကိုအာမရလို့သူတည်သွားပြီးရဲ့နောက်ပိုင်းမှာတော့မမမြန်ကိုပြဿနာတော့တယ်တော့ပို့ခဲ့ရပြီမဟုတ်ခင်လန်းထိတာရာအမှန်မဟုတ်ဘူးမဟုတ်ပါဘူးခင်လန်းရေမမမြန်ငယ်ချစ်ဦးဟာအိမ်တက်ပေါ်ခဲ့ရသူပါဟိမငယ်ချစ်ဦးရှိတယ်ဆိုတာလည်းမှန်ပါတယ်ဒါပေမဲ့သူငယ်ချေဦးကလည်းခုလောက်ဆိုအိမ်တော်နေကြပြီတသမီးရင်ရလောက်ရောပေါ့ကိုကြီးကမမမြန်ကိုကလင်စားချေချင်လို့ဒီအဖြစ်ပြက်တစ်ခုကိုဆွဲဆက်ပြီးရောသူမဟုတ်တာကိုခင်လန်းကိုပြောသွားခဲ့တာဒ
아소 킬라 고님 쪽에 자가를 어허우템이요 엄마 면에 꾸고 틀러서 가기라고 킬라 엄마 면 배로 하면 서 가기라고 엄마 면 못 뛰봐우 킬라 꼭 킬라 못 뛰래 킬라에 못 뛰러 피케라베 아쿠 뛰다비라 해요 또 엄마 돈에요 너 해야 킬라오 블라우 칠때 수라우네 엄마 미안해 지 뛰봐네 오케이 이마 사우디 아래 보다비 얘도 이래 봐라 큰일도 이래 봐라 너 킬라는 니 밥에 사우디 아래 띠라 고고 킬라 킬라 고고 걸어 봐라 킬라 고고 고마 จะมาไปเทนเลยแค่เมียอย่าเอาคือเราไม่ชอบทำแบบนี้ก็เราไปกูคืออะไรเอ๊ะคือกูก็ไม่รู้เราจะทำอะไรคือแม่กูก็บอกมาบ้านนี้ไม่มีมาแค่นี้เลยใช่แล้วกูเอ๊ะกูยังเบียวกันเลยสักอาจารย์คือแล้วกูเนี่ยมาเนี่ยจะเชื่อหรือเทนเลยสักอะไรคือมาเนี่ย ไม่ใช่เลยเสียงเราต้องเพี้ยนเลยเหรอแค่นั้นอ่ะไม่รู้จะแค่ไหนกี่สามมาโหดอ่ะแค่นั้นอ่ะเทนุบีเพี้ยนแค่ไหนกี่สาเลยกูก็เสียงสู้เขาแค่ไหนเพี้ยนแล้วไม่ยูเนาะโดยดีเนาะเอาที่เสียงมาโหดเพี้ยนเลยเนาะแค่นั้นเลยไปกูตาเวแค่ไหนเนี่ยนี่คลีจ่าเนี่ยเวคลีไม่เว็บชิดออกมากูเชนี่คลีสันเนี่ย แกหูตาเว้แกโดนพี่โดนพี่เสียงมันออกเสียงอะไรนะกูก็รู้ว่ามันหมดเท้านะแกพี่ก็จะเจอแม่หนีเนาะหุบยัยโดนอยู่เวลาเดินซาจารีเพียวๆบ้าซาจายาวเนาะนั่นแหละซาจายุซาจายุรูปีบ้าบ้าซาจายซามามา เบี้ยวมาโอ้ตมิลี่เอ๋เบี้ยวมาโอ้ฮะกูก็เบี้ยวแค่ว่าโอ้ตมิลี่กูก็ว่าเลยที่เยอะเลยมันเลือกเบี้ยวได้มาเลยหรอแค่นั้นแหละเพราะเราไม่เบี้ยวได้มาเลยคลิปเราเบี้ยวได้มาทำไมเอ๋เบี้ยวแค่ไหนซะมาเดี๋ยวดอลลี่เบี้ยวได้ซะมาเฮ้ยเบี้ยวหนูดีละเราเดี๋ยวเราตมิลี่อะไรกูยังไม่รู้ว่าเนี่ยตัวเราทำดีเนี่ยจะบอกเราอะไรแค่นั้นตมิลี่เท่ ชิบูกาวเนี่ยตมิลีกูก็ไม่ไปยามาเนาะกูก็เลยดูเบี้ยวว่ะมันไม่จ้าเราก็เสียงมันก็เพี้ยนไปแล้วไม่จ้าบอกกูแค่ไหนไม่รู้ว่าที่เบี้ยลีกูก็รู้เนี่ยก็ไม่ลาเนี่ยตมิลีอ่ะกูก็เนี่ยดูเรื่องสุดๆเนาะชอบมาตีจ้าเข้าไปเลยไม่อาจีจีอภัยเนี่ยดูเห็นเนาะมีอารมณ์พี่ๆชู้ๆเนี่ยพี่มาตีจ้าเข้าใจไหมตมิลีอ่ะมีเนี่ยดูเห็นเนาะยังชอบมั้ย ดูมาอี้เอจิ๋วตุ๊กตุ๊กเนี่ยชอบเลยเชี่ยแล้วไม่เชี่ยวเข้าใจไหมคะดูมาอี้อ่ะดอลลี่อ่ะเลยไอ้แย่ไอ้จ๋วตาตาไว้เก๋ว่าเก๋ว่าบลูเบอร์พี่ๆเลยดูมาเนี่ยมาลีเดียวมวยพี่มาดูมาอี้อ่ะอืมอดีตดอดูมาอี้อ่ะเนี่ยมาลีโอเชี่ยมั้ยเนาะอือแค่ปุ๊บๆคือกุ๊กๆเลยอ่ะเลยเนี่ยมามาโอเชี่ยมั้ยนะเก๋ ตมิลี่อ่ะพาเดินโยเล่ลูกกูน่าทำจริงมั้ยดิอืออ่ะโยเล่อ๋อ
တမီးလေးကပြောတယ်မင်းမျိုးလည်းချစ်မယ်မမီးကြီးကိုလည်းချစ်မယ်ဖဖေကြီးကိုလည်းချစ်မယ်ဟုတ်လားမဟုတ်ပါလားကိုကိုအယူကြီးဟာခင်လဲကိုကိုအဲ့လိုပြောတယ်ဟဲ့အားလုံးလို့ရှိရင်ကိုကိုအယူယူယူထားတဲ့ဒီကခင်လန်းကလည်းအယူမလေးပေါ့ဟာဟုတ်နော်စာစာမလေးငါစာ